ते सवनेषु प्रवाच्यायाचकर्ताय मघवनिन्द्राय पारावतम् वस्मावृणो शरभाय ऋषिबन्धवेन् कङ्कणं पत्निहातोम् ॐ बृहस्सामक्षुद्रां रुद्रद्वरिष्टयम् पृष्ठभोजस्य इन्द्रस्तोमेन मध्यमिदं पञ्चदशेन वाचेन सकरेण रक्ष स्त्री सोमङ्गल्या दीर्घायुष्यमुत्तैदिस्थान सौभाग्यफलप्राप्त्यर्थं कङ्कणं पत्नियातो। ॐ नमो हस्तसर्पेभ्यो एके च पृथिवीमनो येऽन्तरिक्षे दिवीं तेभ्यः सर्पेभ्यो नमः। वासुकी सुब्रह्मण्यस्वामिने अनुग्रहाशीर्वादप्राप्त्यर्थं विजयी दीर्घमायुः तच्चयोरारुणीमहे गातुं विघ्नाय गातुं विघ्नपतये दैवीः स्वस्तिरस्तु नः स्वस्तिर्मानुषेभ्यः ऊर्ध्वं जिगातवेशितं शम्नो हस्तद्विपदे शं चतुष्पदे। ಕೈ ಮುಗಿದು ಭಕ್ತಿಯಿಂದ ಆದಿಶಕ್ತಿ ಮಣ್ಣೆಂಬ ದೇವತೆಯಲ್ಲಿ ಪ್ರಾರ್ಥನೆ ಮಾಡಿ ದಿನ ಮಾಡ್ತಾ ಇರತಕ್ಕಂತಹ ಅಮಾವಾಸ್ಯೆಯ ರುದ್ರಾಭಿಷೇಕದ ಪೂಜಾ ಸೇವೆಯಿಂದ ನಮ್ಮ ಕುಟುಂಬದಲ್ಲಿ ಸುಖ ಶಾಂತಿ ನೆಮ್ಮದಿ ಪ್ರಾಪ್ತಿಯಾಗಲಿ, ಬಂದಂತಹ ಭಕ್ತಾದಿಗಳಿಗೆ ನಮ್ಮೆಲ್ಲರಿಗೂ ಒಳ್ಳೆಯದಾಗಲಮ್ಮ ಅಂತ ಕೇಳ್ಕೊಳ್ಳಿ. ಹರಹ ಓಂ ಶ್ರೀ ಗುರುಭ್ಯೋ ನಮಃ. ಓಂ ಗುರುದೇವೋ ಮಹಾದೇವೋ ಗುರುದೇವ ಸದಾಶಿವಃ ಗುರು ಸಾಕ್ಷಾತ್ ಪರಬ್ರಹ್ಮ ತಸ್ಮೈ ಶ್ರೀ ಗುರುವೇ ನಮಃ. ಗುರುವೇ ಸರ್ವಲೋಕಾನಾಂ ವಿಷಜೇ ಭವರೋಗಿಣಾಂ ನಿಧಯೇ ಸರ್ವವಿದ್ಯಾನಾಂ ದಕ್ಷಿಣಾಮೂರ್ತಯೇ ನಮಃ. ತ್ರೈಲೋಕ್ಯ ಸಂಪದಾಲೇಖ್ಯ ಸಮುಲ್ಲೇಖನ ವಿತ್ತಯೇ ಸಚ್ಚಿದಾನಂದರೂಪಾಯ ಶಿವಾಯ ಪರಬ್ರಹ್ಮಣೇ ನಮಃ. ಯಾಮಾಹು ಸರ್ವಲೋಕಾನಾಂ ಪ್ರಕೃತಿಂ ಶಾಸ್ತ್ರಪಾರಗಾಃ ತಾಂ ಧರ್ಮಚಾರಿಣಿಂ ಶುಂಭೋ ಪ್ರಣಮಾಮಿ ಪರಾಂ ಶಿವಂ. ಪಂಚಾಸ್ಯವದನೋದ್ಬೋಧಾನ್ ಪಂಚತತ್ತ್ವವಿನಾಯಕಾನ್ ಪಂಚಬ್ರಹ್ಮಮಯಂ ನೌಮಿ ಪಂಚಾಚಾರ್ಯಂ ಜಗದ್ಗುರೋನ್. ಓಂ ಸರ್ವಮಂಗಳಮಾಂಗಲ್ಯೇ ಶಿವೆ ಸರ್ವಾರ್ಥಸಾಧಿಕೆ ಶರಣ್ಯೇ ತ್ರಯಂಬಕೆ ದೇವಿ ಗೌರಿ ನಾರಾಯಣಿ ನಮೋಸ್ತುತೆ. ಓಂ ಕೃಷ್ಣಾಯ ವಾಸುದೇವಾಯ ಹರಯೇ ಪರಮಾತ್ಮನೆ ಪ್ರಣತ ಕ್ಲೇಶನಾಶಾಯ ಗೋವಿಂದಾಯ ನಮೋ ನಮಃ. ಯದ್ವಾಸತೆ ವಾಸತೆ ವಿಶ್ವಂ ವಿಶ್ವಕೆ ಜ್ಞಾನಮೋದತೆ ನಮಸ್ತಸ್ಮೈ ಗುಣಾತೀತ ವಿಭವಾಯ ಪರಮಾತ್ಮನೆ. ಓಂ ತದೇವ ಲಗ್ನಂ ಸುದಿನಂ ತದೇವ ತಾರಾಬಲಂ ಚಂದ್ರಬಲಂ ತದೇವ ಪೂಜಾಬಲಂ ವಿದ್ಯಾಬಲಂ ದೈವಬಲಂ ತದೇವ ಗೌರೀಪತೆ ವಾಣೀಪತೆ ಲಕ್ಷ್ಮೀಪತೆ ಶಚೀಪತೆ ತೇಂಗ್ರೀಗಂ ಸ್ಮರಾಮಿ. ಓಂ ದೇವೀಂ ವಾಚಮಜನಯಂತ ದೇವಾಃ ತಾಂ ವಿಶ್ವರೂಪಾಃ ಪಶವೋ ವದಂತೆ ಸಾ ನಾಮುಂದ್ರೇಶಮೂರ್ಜಂ ದುಹಾನ ಧೇನುರ್ವಾಗಸ್ಮಾನವಸುಷ್ಟದೈತ್ವಾ ಶುಭಮುಹೂರ್ತಮಸ್ತು ಸುಪ್ರತಿಷ್ಠಿತಮಸ್ತು. ಓಂ ಆಗಮಾರ್ಥಂತು ದೇವಾನಂ ಗಮನಾರ್ಥಂತು ರಕ್ಷಸಾಂ ಕುರ್ಯಾತ್ ಘಂಟಾರವಂ ಭಕ್ತ್ಯಾ ದೇವತಾ ವಾನಲಾಂಛನಂ ನಾದಶಬ್ದಮಯಂ ಘಂಟಾ ಸರ್ವವಿಘ್ನೋಪಹಾರಿಣೀಂ ಪೂಜಯೇದಸ್ತ್ರಮಂತ್ರೇಣ ದೇವತಾ ವಾದಲಕ್ಷಣಂ ಇತಿ ಜಯ ಜಯನಾದ ಘಂಟಾನಾದಂ ಕೃತ್ವಾ. ಓಂ ಆಚಮ್ಯಾವಿಧಿಃ ಪ್ರಾಣಾನಾಯಮ್ಯ ದೇಶಕಾಲೌ ಸಂಕೀರ್ತ್ಯ. ಓಂ ಋಗ್ವೇದಾಯ ಸ್ವಾಹಾ. ಓಂ ಯಜುರ್ವೇದಾಯ ಸ್ವಾಹಾ. ಓಂ ಸಾಮವೇದಾಯ ಸ್ವಾಹಾ. ಕರ್ವಣವೇದಾಯ ನಮಃ. ಕೇಶವಾಯ ಸ್ವಾಹಾ. ಮಧುಸೂದನಾಯ ಸ್ವಾಹಾ. ಗೋವಿಂದಾಯ ನಮೋ ನಮಃ ಇತ್ಯಾಚಮನಾವಿಧಿಃ. ಓಂ ಭುವಃ ಓಂ ಭುವಃ ಓಂ ಸುಭಃ ಓಂ ಮಹಃ ಓಂ ಜನಃ ಓಂ ತಪಃ ಓಂ ಸತ್ಯಂ ಓಂ ತತ್ಸವಿತುರ್ವರೆಣ್ಯಂ ಭರ್ಗೋ ದೇವಸ್ಯ ಧೀಮಹಿ ಧಿಯೋ ಯೋ ನಃ ಪ್ರಚೋದಯಾತ್. ಓಂ ಆಪೋ ಜ್ಯೋತಿರಸೋಹಮೃತಂ ಬ್ರಹ್ಮ ಭೂರ್ಭುವಃ ಹೂವಾಕ್ಷತೆ ಅಡಿಗೆಲ್ಲ ಹಾಕೊಳ್ಳಿ, ಬಲಗೈ ಮೇಲೆ ಇಟ್ಕೊಳ್ಳಿ, ಬಲಗೈ ಮೇಲೆ ಬಲಭಾಗದ ಮೇಲೆ. ಭಕ್ತಿಯಿಂದ ಮಹಾಗಣಪತಿ ಮಣ್ಣೆಮ್ಮ ದೇವತೆಯಲ್ಲಿ ಇಷ್ಟಾರ್ಥವಾಗಿರ್ತಕ್ಕಂತಹ ಸಂಕಲ್ಪವನ್ನು ಪ್ರಾರ್ಥನೆ ಮಾಡಿ. ॐ शिव शिव शम्भोराज्ञाय प्रवर्तमानस्य अद्य ब्रह्मणः द्वितीयपरार्थे श्वेतवराहकल्पे वैवस्वतमन्वन्तरे कलियुगे प्रथमपादे जम्बूद्वीपे भरतवर्षे भरतखण्डे मेरो दक्षिणदिग्भागे श्रीशैलस्य पश्चिमप्रदेशे कर्णाटकदेशे व्यावहारिकचान्द्रमानेन शालीवाहनशके प्रभवादिषष्टिसंवत्सराणां मध्ये ಹೇಳಿ ಓಂ ಸ್ವಸ್ತಿ ಶ್ರೀ 1948ನೇ ಶ್ರೀ ಪರಾಭವ ನಾಮ ಸಂವತ್ಸರೆ ದಕ್ಷಿಣಾಯಣೆ ಗ್ರೀಷ್ಮ ಋತು ಆಷಾಢ ಮಾಸ ಕೃಷ್ಣ ಪಕ್ಷ ಭೀಮನ ಅಮಾವಾಸ್ಯ ತಿಥೌ ಶುಭವಾಸರ ಬುಧವಾಸರ ಯುಕ್ತಾಯ ಶುಭ ನಕ್ಷತ್ರ ಶುಭಯೋಗ ಶುಭಕರಣ ಏವಂ ಗುಣ ವಿಶೇಷಣ ವಿಶಿಷ್ಟಿತಾಯ ಅಸ್ಯಾಂ ಶುಭತಿಥೌ ಮಮ ಜನ್ಮರಾಶಿ ಜನ್ಮ ನಕ್ಷತ್ರ ನಾಮರಾಶಿ ನಾಮ ನಕ್ಷತ್ರ ನಾಮಧೇಯಸ್ಯ ಅಸ್ಯಾಂ ಪೂಜಾಂ ಯಜಮಾನಸ್ಯ. ನಿಮ್ಮ ಕುಟುಂಬದ ಹೆಸರಲ್ಲಿ ಹೇಳಿ ನಿಮ್ಮದು ಮಕ್ಕಳು. ಚಿಕ್ಕೇಗೌಡ. ಚಿಕ್ಕಿರೇಗೌಡ ನಾಮಧೇಯಸ್ಯ. ಕಮಲಮ್ಮ. ಕಮಲಮ್ಮ ನಾಮ್ನ್ಯಾಃ. ಚಿನ್ಮಯಗೌಡ. ಚಿನ್ಮಯಗೌಡ ನಾಮಧೇಯಸ್ಯ. ಪೂಜಾ. ಪೂಜಾ ನಾಮ್ನ್ಯಾಃ. ಕುಸುಮಾ ನಾಮ್ನ್ಯಾಃ. ವಿನಯ್ ಕುಮಾರ್. ವಿನಯ್ ಕುಮಾರ್ ನಾಮಧೇಯಸ್ಯ. ಗ್ರೀಷ್ಮ. ಗ್ರೀಷ್ಮಾ ನಾಮ್ನ್ಯಾಃ. ಆರ್ದಿಯನ್. ಆರ್ಯನ್ ನಾಮ್ನ್ಯಾಃ. ಸಕಲ. ಸರ್ವೇಷಾಂ ಸಹ ಕುಟುಂಬ ವರ್ಗಾಣಾಂ ಆದಿಶಕ್ತಿ ಮಣ್ಯಮ್ಮ ದೇವತ ಸಕಲ ಭಕ್ತಾದಿ ಜನಾನಾಂ ಚ ಪ್ರತಿ ತಿಂಗಳು ಅಮಾವಾಸ್ಯ ರುದ್ರಾಭಿಷೇಕ ಸೇವಾಕರ್ತರು ಸಕಲ ಸದ್ಭಕ್ತಾದಿಗಳು ಮಣ್ಣೆ ಗ್ರಾಮಸ್ಥರು ಅರ್ಚಕರು ಸರ್ವೇಷಾಂ ಸಹ ಕುಟುಂಬ ವರ್ಗಾಣಾಂ ಹೇಳಿ ಅಸ್ಮಾಕಂ ಅಸ್ಮಾಕಂ ಕ್ಷೇಮ ಕ್ಷೇಮ, ಸ್ಥೈರ್ಯ ಸ್ಥೈರ್ಯ, ಧೈರ್ಯ ಧೈರ್ಯ, ವಿಜಯ ವಿಜಯ, ಅಭಯ ಅಭಯ, ಆಯುಃ ಆಯುಃ, ಆರೋಗ್ಯ ಆರೋಗ್ಯ, ಐಶ್ವರ್ಯ ಐಶ್ವರ್ಯ, ಯಶೋ ವಿಜಯ ಯಶೋ ವಿಜಯ, ಧನ ಕನಕ ಧನ ಕನಕ, ವಸ್ತು ವಸ್ತು, ವಾಹನಾದಿ ವಾಹನಾದಿ, ಶುಭಫಲ ಶುಭಫಲ, ಪ್ರಾಪ್ತ್ಯರ್ಥಂ ಪ್ರಾಪ್ತ್ಯರ್ಥಂ, ಅಗ್ನಿಭಯ ಅಗ್ನಿಭಯ, ಜಲಭಯ ಜಲಭಯ, ವಾಯುಭಯ ವಾಯುಭಯ, ವಾಹನಾದಿ ವಾಹನಾದಿ, ಸಂಚಾರಕಾಲೆ ಸಂಚಾರಕಾಲೆ, ಅಕಾಲ ಅಕಾಲ, ಮೃತ್ಯುಕಂಟಕ ಮೃತ್ಯುಕಂಟಕ, ಕಾಳಮೃತ್ಯು ಕಾಳಮೃತ್ಯು, ರೋಗಮೃತ್ಯು ರೋಗಮೃತ್ಯು, ಅಪಮೃತ್ಯು ಅಪಮೃತ್ಯು, ಕ್ಷೀಣಮೃತ್ಯು ಕ್ಷೀಣಮೃತ್ಯು, ಸರ್ವರೋಗ ಸರ್ವರೋಗ, ಸರ್ವದೋಷ ಸರ್ವದೋಷ, ನಿವಾರಣಾರ್ಥಂ ನಿವಾರಣಾರ್ಥಂ, ದೈಹಿಕ ದೈಹಿಕ, ಕರ್ತವ್ಯೆ ಕರ್ತವ್ಯೆ, ಉದ್ಯೋಗ ಉದ್ಯೋಗ, ವಾಣಿಜ್ಯ ವಾಣಿಜ್ಯ, ವ್ಯಾಪಾರ ವ್ಯಾಪಾರ, ವ್ಯವಹಾರ ವ್ಯವಹಾರ, ವ್ಯವಸಾಯ ವ್ಯವಸಾಯ, ಕೃಷಿ ಕೃಷಿ, ಶಿಕ್ಷಣ ಶಿಕ್ಷಣ, ಸರ್ವಕಾರ್ಯ ಸರ್ವಕಾರ್ಯ, ದಿನೇ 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 ದಿನೇ, ಉನ್ನತೋನ್ನತ ಉನ್ನತೋನ್ನತ, ಅನುಕೂಲ್ಯತ ಅನುಕೂಲ್ಯತ, ಅಭಿವೃದ್ಧ್ಯರ್ಥಂ ಅಭಿವೃದ್ಧ್ಯರ್ಥಂ, ಮಮ ಮಮ, ಇಹ ಜನ್ಮದ ಪೂರ್ವಜನ್ಮದ ಪೂರ್ವಜನ್ಮದ, ಜನ್ಮಾಂತರೇಷು ಜನ್ಮಾಂತರೇಷು, ಕೃತಾನಾಂ ಕೃತಾನಾಂ, ಪಾಪಾನಾಂ ಪಾಪಾನಾಂ, ಮಾತೃಶಾಪ ಮಾತೃಶಾಪ, ಪಿತೃಶಾಪ ಪಿತೃಶಾಪ, ದೇವತಾಶಾಪ ದೇವತಾಶಾಪ, ಬ್ರಹ್ಮಶಾಪ ಬ್ರಹ್ಮಶಾಪ, ಗುರುಶಾಪ ಗುರುಶಾಪ, ಸಾಧುಶಾಪ ಸಾಧುಶಾಪ, ಸಜ್ಜನಶಾಪ ಸಜ್ಜನಶಾಪ, ದುರ್ಜನಶಾಪ ದುರ್ಜನಶಾಪ, ಭಿಕ್ಷುಕಶಾಪ ಭಿಕ್ಷುಕಶಾಪ, ದುಷ್ಟಜನಾನಾಂ ದುಷ್ಟಜನಾನಾಂ, ದೃಷ್ಟಿದೋಷ ದೃಷ್ಟಿದೋಷ, ಸರ್ವದೋಷ ಸರ್ವದೋಷ, ಪರಿಹಾರಕಾಲೆ ಪರಿಹಾರಕಾಲೆ, ಶುಭದಿನೆ ಶುಭದಿನೆ, ಪುಣ್ಯಕಾಲೆ ಪುಣ್ಯಕಾಲೆ, ಆದಿಶಕ್ತಿ ಆದಿಶಕ್ತಿ, ಜಗನ್ಮಾತೆ ಜಗನ್ಮಾತೆ, ಜಗಜ್ಜನನಿ ಜಗಜ್ಜನನಿ, ದುಷ್ಟಶಕ್ತಿ ದುಷ್ಟಶಕ್ತಿ, ಸಂಹಾರಿಣಿ ಸಂಹಾರಿಣಿ, ಮಣ್ಣೆಮ್ಮ ಮಣ್ಣೆಮ್ಮ, ದೇವಿ ದೇವಿ, ದಿವ್ಯ ದೇಗುಲ ದಿವ್ಯ ದೇಗುಲ, ಸನ್ನಿಧಾನೇನ ಸನ್ನಿಧಾನೇನ, ಆತ್ಮನಃ ಆತ್ಮನಃ, ಮನಸ್ಸು ಶುದ್ಧಿ ಮನಸ್ಸು ಆತ್ಮಶುದ್ಧಿ ಆತ್ಮಶುದ್ಧಿ, ದ್ರವ್ಯ ಶುದ್ಧಿ ದ್ರವ್ಯಶುದ್ಧಿ, ಅಗ್ರೋದಕ ಅಗ್ರೋದಕ, ಗಂಗಾ ಪೂಜಾ ಗಂಗಾ ಪೂಜಾ, ಗಣಪತಿ ಪೂಜಾ ಗಣಪತಿ ಪೂಜಾ, ರುದ್ರಕಲಶ ರುದ್ರಕಲಶ, ಆವಾಹನಾದಿ ಆವಾಹನಾದಿ, ಆದಿಶಕ್ತಿ ಆದಿಶಕ್ತಿ, ಮಣ್ಣೆಮ್ಮ ಮಣ್ಣೆಮ್ಮ, ದೇವೀನಾಂ ದೇವೀನಾಂ, ಕುಟುಂಬಾದಿ ಕುಟುಂಬಾದಿ, ಯಥಾಶಕ್ತಿ ಯಥಾಶಕ್ತಿ, ತಥಾ ಭಕ್ತಿ ತಥಾ ಭಕ್ತಿ, ಮನಭಕ್ತಿ ಮನಭಕ್ತಿ, ರುದ್ರಾಭಿಷೇಕ ರುದ್ರಾಭಿಷೇಕ, ಪೂಜಾ ಸೇವೆ ಪೂಜಾ ಸೇವೆ, ಪುಷ್ಪ ಅಲಂಕಾರ ಪುಷ್ಪ ಅಲಂಕಾರ, ಧೂಪ ದೀಪ ಧೂಪ ದೀಪ, ಮಹಾಮಂಗಳಾರತಿ ಮಹಾಮಂಗಳಾರತಿ, ಪೂಜಾ ಸೇವೆ ಪೂಜಾ ಸೇವೆ, ಸಂಕಲ್ಪಿತ ಸಂಕಲ್ಪಿತ, ಅಹಂ ಅಹಂ, ಆಚರಿಷ್ಯೆ ಆಚರಿಷ್ಯೆ, ಮಮ ಮಮ, ಇತಿ ಇತಿ, ಮನಸ್ಸಂಕಲ್ಪ್ಯ ಮನಸ್ಸಂಕಲ್ಪ್ಯ, ಸರ್ವಾಕ್ಷತನ ಬಲಗೈಲಿ ಹಾಕೊಂಡು ತಮಗೆ ಒಳಗಡೆ ಸಮರ್ಪಣೆ ಮಾಡಿ. ಬಲಗೈ ಕಡೆ. ಓಂ ಗಂಗೆ ಚ ಯಮುನೆ ಚೈವ ಗೋದಾವರಿ ಸರಸ್ವತಿ ನರ್ಮದಾ ಸಿಂಧು ಕಾವೇರಿ ಜಲೇಸ್ಮಿನ್ ಸನ್ನಿಧಿಂ ಕುರು. ಇಮಂ ಮೇ ಗಂಗೆ ಯಮುನೆ ಸರಸ್ವತಿ ಚತುರ್ದ್ರಿ. स्तुवन्ति स्तोमगं सचुता परिष्णियाम् असत्मीयमरत्वते ವಿತಸ್ತಯಾರ್ಜೀಕೇಯೇ ಸುಶೋಮಯಾಂ ಅಸ್ಮಿನ್ ಮಂಡಲೇ ಬಿಂಬಿವ. ಹತ್ತೊಂಬತ್ತು ಒಳಗಡೆ ನಾಲ್ಕು ಸಾರಿ ಅಕ್ಷತೆಗಳನ್ನು ಸಮರ್ಪಣೆ ಮಾಡಿ. ಓಂ ಭವಃ ಗಾಯತ್ರಿಮಾವಾಹಯಾಮಿ, ಓಂ ಭವಃ ಸಾವಿತ್ರಿಮಾವಾಹಯಾಮಿ, ಓಂ ಸವಃ ಸರಸ್ವತಿಮಾವಾಹಯಾಮಿ, ಓಂ ಭೂರ್ಭುವಃ ಗಂಗಾದೇವತಮಾವಾಹಯಾಮಿ. ಸ್ಥಾಪಯಾಮಿ, ಪೂಜಯಾಮಿ, ಧ್ಯಾನಾವಾಹನಾದಿ ಷೋಡಶೋಪಚಾರ ಪೂಜಾಂ ಭವೇಯುಃ. ಪೂಜೆ ಮಾಡಿ ಅಮ್ಮ, ಗಂಧಾರ್ಶಿನ ಕುಂಕುಮ. ಹರಃ ಓಂ ತ್ರ್ಯಂಬಕಂ ಯಜಾಮಹೇ ಸುಗಂಧಿಂ ಪುಷ್ಟಿವರ್ಧನಂ ಉರ್ವಾರುಕಮಿವ ಬಂಧನಾನ್ ಮೃತ್ಯೋರ್ಮುಕ್ಷೀಯಮಮೃತಾತ್ ವಿಭೂತಿಂ ಧಾರಯಾಮಿ, ದಿವ್ಯಪರಿಮಳಗಂಧಂ ಧಾರಯಾಮಿ, ಅಲಂಕರಣಾರ್ಥೇ ಅಕ್ಷತಾಂ ಸಮರ್ಪಯಾಮಿ, ನಾನಾವಿಧಾತ್ಮಕ ಪರಿಮಳಪತ್ರ ಪುಷ್ಪಾಣಿಂ ಸಮರ್ಪಯಾಮಿ. ಓಂ ದೇವಿ ಸುರೇಶ್ವರಿ ಭಗವತಿ ಗಂಗೆ ತ್ರಿಭುವನ ತಾರಿಣಿ ಧರಲತ ಗಂಗೆ ತ್ರಿಭುವನ ತಾರಿಣಿ ಶಂಕರ ಮೌಲ್ಯ ವಿಹಾರಿಣಿ ವಿಮಲೆ ನವಮತಿರಾದಂ ತವ ಮದ ಕಮಲೆ ಭಾಗೀರಥಿ ಸುಖದಾಯಿನಿ ಮಾತಾನ್ ತವ ಜಲ ಮಹಿಮಾ ನಿಗಮೇ ಖ್ಯಾತ ನಾಹಂ ಜಾನೇ ತವ ಮಹಿಮಾನಂ ಪಾಹಿ ಕೃಪಾಮಯಿ ಮಮ ಜ್ಞಾನಂ. ವನಸ್ಪತಿರಸೋಪೇತೋ ಗಂಧಾದಿನೋಪಮುತ್ತಮಃ ಆಗ್ನೇಯ ಸರ್ವದೇವಾನಾಂ ಧೂಪೋऽಯಂ ಪ್ರತಿಗೃಹ್ಯತಾಂ. ದಿವ್ಯಧೂಪಮಾಘ್ರಾಪಯಾಮಿ. ಓಂ ಹರಿಮದನಕದಿಂದಾರಿದೊಂದಡೆ ಗಂಗಾ ಪರಮ ಭಕ್ತರ ಸಂಗವರ ವಂದೇ ಕೊಡೆ ತುಂಗಾ ಭಾಗ್ಯವ ಕೊಡೆ ಗರತಿ ಭಾಗೀರಥಿ ಪುಣ್ಯವ ಕೊಡೆ ಗರತಿ ಗಂಗಾದೇವತಾಭ್ಯಂ ನಮೋ ನಮಃ. ಕರ್ಪೂರ ಮಂಗಳ ಕೃತದಿಂ ದರ್ಶಯಾಮಿ. ಧೂಪದೀಪಾನಂತರೆ ಆಚಮನಿಂ ಸಮರ್ಪಯಾಮಿ. ಶಿರಸಾಷ್ಟಾಂಗ ನಮಸ್ಕಾರಂ ಕರೋಮಿ. ಓಂಕಾರ ಬಿಂದು ಸಂಯುಕ್ತಂ ನಿತ್ಯಂ ಧ್ಯಾಯಂತಿ ಯೋಗಿನಃ ಕಾಮದಂ ಮೋಕ್ಷದಂ ತಸ್ಮೈ ಓಂಕಾರಾಯ ನಮೋ ನಮಃ. ಸಕಲ ಪೂಜ ಮಂಗಳ ದ್ರವ್ಯಾಣಿ ಸಂಪ್ರೋಕ್ಷ್ಯಾಂ ಪೂಜಾಜಮಾನಸ್ಯ ಶಿರಸಿ ಸಂಪ್ರೋಕ್ಷ್ಯ ಸಹಧರ್ಮಕಾಂತಾಯ ಶಿರಸಿ ಸಂಪ್ರೋಕ್ಷ್ಯ ಸುಪುತ್ರವರ್ಗಾಣಾಂ ಶಿರಸಿ ಸಂಪ್ರೋಕ್ಷಯಿತು ಅಪವಿತ್ರ ಅಪವಿತ್ರ ಪಾಣಿಃ. ಸ್ವಲ್ಪ ಮುಂದೆ ಕೂತ್ಕೊಳ್ಳಿ ಅಮ್ಮ. ವಿಘ್ನೇಶ್ವರ ಹತ್ರ ಬಲಗೈ ಇಟ್ಕೊಳ್ಳಿ. ಇಬ್ಬರುನಾ? ಕೈ ಇಟ್ಕೊಳ್ಳಿ. ಭಕ್ತಿಯಿಂದ ಗಣೇಶನಲ್ಲಿ ಪ್ರಾರ್ಥನೆ ಮಾಡಿ. ಯಾವುದೇ ವಿಘ್ನಗಳು ಕಷ್ಟಗಳು ಬಾರದೇ ಇರದಪ್ಪ, ಪ್ರತಿನಿತ್ಯ ಮಾಡುವಂತಹ ಸಕಲ ಕಾರ್ಯಗಳಲ್ಲಿ ಯಶಸ್ಸನ್ನು ಕೊಟ್ಟು ಕಾಪಾಡ ವಿಘ್ನೇಶ್ವರ ಅಂತ ಕೇಳಿ. ಓಂ ಶುಕ್ಲಾಂಬರಧರಂ ವಿಷ್ಣುಂ ಶಶಿವರ್ಣಂ ಚತುರ್ಭುಜಂ ಪ್ರಸನ್ನವದನಂ ಧ್ಯಾಯೇ ಸರ್ವ ವಿಘ್ನೋಪಶಾಂತಯೇ. ಅಗಜಾನನ ಪದ್ಮಾರ್ಕಂ ಗಜಾನನ ಮಹರ್ನಿಶಂ ಅನೇಕದಂತ ಭಕ್ತಾನಾಂ ಏಕದಂತಮುಪಾಸ್ಮಹೇ. ಗಜಾನನಂ ಭೂತಗಣಾತಿಸೇವಿತಂ ಕಪಿತ್ಥಜಂಬೂಫಲಸಾರಭಕ್ಷಿತಂ ಉಮಾಸುತಂ ಶೋಕ ವಿನಾಶಕಾರಣಂ ನಮಾಮಿ ವಿಘ್ನೇಶ್ವರ ಪಾದ ಪಂಕಜಂ. ಓಂ ಗಣಾನಾಂ ತ್ವಾ ಗಣಪತಿಗುಂ ಹವಾಮಹೇ ಕವಿಂ ಕವೀನಾಮುಪಮಶ್ರವಸ್ತಮಂ ಜ್ಯೇಷ್ಠರಾಜಂ ಬ್ರಹ್ಮಣಾಂ ಬ್ರಹ್ಮಣಸ್ಪತಃ ಆನಶೃಣ್ವನ್ನೋಕ್ತಭಿः ಸಾದನಂ. ಅಸ್ಮಿನ್ ಮಂಡಲೇ ಬಿಂಬಿವಾಂ ಭವಃ ಮಹಾಗಣಪತಿಮಾವಾಹಯಾಮಿ. ಓಂ ಭವಃ ಮಹಾಗಣಪತಿಮಾವಾಹಯಾಮಿ. ಓಂ ಸ್ವಃ ಮಹಾಗಣಪತಿಮಾವಾಹಯಾಮಿ. ಓಂ ಭೂರ್ಭುವಃ ಮಹಾಗಣಪತಿ ದೇವತಮಾವಾಹಯಾಮಿ, ಸ್ಥಾಪಯಾಮಿ, ಪೂಜಯಾಮಿ. ಓಂ ಸಶಕ್ತಿ ಸಾಂಗ ಸಾಯುಧ ಸವಾಹನ ಸಪರಿವಾರ ಮಹಾಗಣಾಧೀಶ್ವರಾಯ ಅತ್ರಾಗಚ್ಚ ಗಚ್ಚ ಆವಾಹಯಾಮಿ. ಆವಾಹಿತೋ ಭವ, ಸ್ಥಾಪಯಾಮಿ, ಸ್ಥಾಪಿತೋ ಭವ, ಸನ್ನಿಹಿತೋ ಭವ, ಸಮ್ಮುಖೋ ಭವ, ವ್ಯಾಪ್ತೋ ಭವ, ಅವಕುಂಠಿತೋ ಭವ, ವರದೋ ಭವಾದಿ ಷಣ್ಮುದ್ರಾ ಪ್ರದರ್ಶ್ಯಾಂ. ಏಕದಂತಾಯ ವಿದ್ಮಹೇ ವಕ್ರತುಂಡಾಯ ಧೀಮಹಿ ತನ್ನೋ ದಂತಿ ವಿಘ್ನೇಶ್ವರ ಪ್ರಚೋದಯಾತ್. ದ್ವಾಂ ಹೃದಯಾಯ ನಮಃ, ಐಂ ಶಿರಸೆ ಸ್ವಾಹ, ಓಂ ಶಿಖಾಯೈ ವಷಟ್, ಐಂ ಕವಚಾಯ ಹುಂ, ಗೋಮೇತ್ರತ್ರಯಾಯ ಔಷಟ್, ಗಹ ಅಸ್ತ್ರಾಯ ಪಟ. ಏವಂ ಹೃದಯಾವಿನ್ಯಾಸಃ. ಓಂ ಭೂರ್ಭುವಃ ಸುವರೋಮಿತಿ ದಿಗ್ಬಂಧಃ ಧ್ಯಾನಂ. ಓಂ ಗಣೇಶಾಯ ನಮಃ ಅಂತ ಮನಸ್ಸಿನಲ್ಲಿ ಜಪ ಮಾಡ್ಕೊಳ್ಳಿ. ಓಂ ಗಣೇಶಾಯ ನಮಃ. ರಕ್ತ ರಕ್ತಾಂಗರಾಗಶುಭಕಸಮಯುತಸ್ತ್ವಂ ದಿಲಶ್ಚಂದ್ರಮೌಲಿ ನೇತ್ರೈರ್ಯುಕ್ತಸ್ತಭಿರ್ವಾಮನಕರ ಚರಣ ಬೀಜ ಪುರಸ್ತವಾಸಾಹಂ. हस्तादृक्लप्तवाशाङ्कुशगदवरदो नागवक्त्रो हि घोष देवः पद्मासनस्थो नतसूरभूतये विघ्नराजाहम् इति जपं कृत्वा सुमुखश्चैकदन्तश्च कपिलो गजकर्णः लम्बोदरश्च विकटो विघ्नराजो गणाधिपादुम्रकेतुर्गणाध्यक्षो बालचन्द्रो गजाननः वक्रतुण्डशूर्पकर्णो हेरम्बो स्कन्दपूर्वजा षोडशैतानि नामानि यः पठे शृणुयादपि विद्यारम्भे विवाहे किं प्रवेशे निर्गमे तथा सङ्ग्रामे सर्वकार्येषु विघ्नस्तस्य न जायते। अभिसिद्ध्यर्थसिद्ध्यर्थं पूजितो योऽसुरैरपि सर्वविघ्नश्चिते तस्मै श्रीमन्महागणाधिपतये नमः। प्रार्थनापूर्वक वेदोपकरण मन्त्राक्षत पुष्पाञ्जलिं समर्पयामि। ಹೂವಾಕ್ಷತೆ ಗಣಪತಿ ಸಮರ್ಪಣೆ ಮಾಡಿ. ಓಂ ಶುದ್ಧೋದಕ ಸ್ನಾನಂ ಸಮರ್ಪಯಾಮಿ. ವಕ್ರತುಂಡ ಮಹಾಕಾಯ ಕೋಟಿ ಸೂರ್ಯ ಸಮಪ್ರಭಾಂ ನಿರ್ವಿಘ್ನಂ ಕುರು ಮೇ ದೇವ ಸರ್ವಕಾರ್ಯೇಷು ಸರ್ವದಾ. ಮಹಾಗಣಾಧಿಪತಯೇ ನಮಃ. ವಿಭೂತಿಂ ಧಾರಯಾಮಿ, ದಿವ್ಯ ಪರಿಮಳ ಗಂಧಂ ಧಾರಯಾಮಿ, ಅಲಂಕರಣಾರ್ಥೆ ಅಕ್ಷತಾಂ ಸಮರ್ಪಯಾಮಿ, ನಾನಾವಿಧಾತ್ಮಕ ಪರಿಮಳ ಪತ್ರ ಪುಷ್ಪಾಣಿಯಂ ಸಮರ್ಪಯಾಮಿ. ಗಣೇಶನಿಗೆ ಒಂದೊಂದು ಹೂವನ್ನು ಓಂ ಗಣೇಶಾಯ ನಮಃ ಅಂತ ಗಣಪತಿ ಹತ್ರ ಇಡ್ತಾರೆ. ಓಂ ಗಣೇಶಾಯ ನಮಃ, ಓಂ ಸುಮುಖಾಯ ನಮಃ, ಓಂ ಏಕದಂತಾಯ ನಮಃ, ಓಂ ಕಪಿಲಾಯ ನಮಃ, ಓಂ ಗಜಕರ್ಣಕಾಯ ನಮಃ, ಓಂ ಲಂಬೋದರಾಯ ನಮಃ, ಓಂ ವಿಕಟಾಯ ನಮಃ, ಓಂ ವಿಘ್ನರಾಜಾಯ ನಮಃ, ಓಂ ಧೂಮ್ರಕೇತುವೇ ನಮಃ, ಓಂ ಗಣಾಧ್ಯಕ್ಷಾಯ ನಮಃ, ಓಂ ಬಾಲಚಂದ್ರಾಯ ನಮಃ, ಓಂ ಹೇರಂಬಾಯ ನಮಃ, ಮಹಾಗಣಾಧಿಪತಯೇ ನಮೋ ನಮಃ. ದ್ವಾದಶ ನಾಮ ಪುಷ್ಪಾರ್ಚನ ಪೂಜಾಂ ಸಮರ್ಪಯಾಮಿ. ಓಂ ಧೂಪಮಿ ಸುವಿನೋ ವಿಘ್ನೇಶಗೆ ಜ್ಯೋತಿಯ ಬೆಳಗುವಿನೋ ಧೂಪಮಿ ಸುವೆ ಪಾಪಹರರಿಗೆ ಕಪಾಲಿಧರನಾದ ಶ್ರೀ ವಿಘ್ನೇಶಗೆ ಜ್ಯೋತಿಯ ಬೆಳಗುವಿನೋ. ಗಣಪ ಗಣಪ ಎಂದು ಕೂಗುವ ಮುನ್ನಾಗಿರಿಯಾಗಿರಿಯಾಲೆಲ್ಲ ನೋಡುವ ಓ ಗಣಪ ಬಾರಯ್ಯ ಗಣಪ ಓ ಎನ್ನುವ ಗಣಪ ಕರೆದಾಗ ನೀವು ಎನ್ನನೆ ಗಣಪ ಮಹಾಗಣಪತಿ ಪರಮದಯಾಕರ ವಿದ್ಯಾಧೀಶನೇ ಕರವೆನು ಬಾನ್. ಮಹಾಗಣಾಧಿಪತಯೇ ನಮೋ ನಮಃ. ಕರ್ಪೂರ ಮಂಗಳ ಪೃಥಿವೀಂ ದರ್ಶಯಾಮಿ, ಧೂಪದೀಪಾನಂತರಾಚಮನೀಂ ಸಮರ್ಪಯಾಮಿ. ಮಂತ್ರಹೀನಂ ಕ್ರಿಯಾಹೀನಂ ಭಕ್ತಿಹೀನಂ ಗಣಾಧಿಪ ಯತ್ಪೂಜಿತಂ ಮಯಾ ದೇವ ಪರಿಪೂರ್ಣಂ ತದಸ್ತು ತೇ. ಹೇಳಿ, ದೇವದೇವ. ದೇವದೇವ. ಗಣಾಧ್ಯಕ್ಷ. ಗಣಾಧ್ಯಕ್ಷ. ಸುರಾಸುರ. ಸುರಾಸುರ. ನರಾರ್ಚಿತ. ನರಾರ್ಚಿತ. ನಿರ್ವಿಘ್ನಂ. ನಿರ್ವಿಘ್ನಂ. ಕುರು ಮೇ ದೇವ. ಕುರು ಮೇ ದೇವ. ಸರ್ವಕಾರ್ಯೇಷು. ಸರ್ವಕಾರ್ಯೇಷು. ಸರ್ವದಾ. ಸರ್ವದಾ. ಗಣೇಶನ ಮೇಲೆ ಹಾಕಿ. ಮಹಾಗಣಾಧಿಪತಯೇ ನಮಃ ಇತಿ ಸಾಕ್ಷತ ಹಿರಣ್ಯೋದಕಂ ವಿಸೃಜೇತೋ ಯಜ್ಞೇನ ಯಜ್ಞಮಯಜಂತ ದೇವಾಃ ತಾನಿ ಧರ್ಮಾಣಿ ಪ್ರಥಮಾನ್ಯಾಸನ್ನ ದೇಹನಾಕಂ ಮಹಿಮಾನಃ ಸಚಂತೆ ಯತ್ರ ಪೂರ್ವೇ ಸಾಧ್ಯಾ ಸಂತಿ ದೇವಾಃ. ಶೋಭನಾರ್ಥಂ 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 ಪುನರಾಗಮನಾಯೇ ಚ. ಕಲಶದ ಬದಲಿಗೆ ಇಟ್ಕೊಳ್ಳಿ. ಹರಃ ನಾರಾಯಣಾಯ ವಿದ್ಮಹೇ ವಾಸುದೇವಾಯ ಧೀಮಹಿ ತನ್ನೋ ವಿಷ್ಣು ಪ್ರಚೋದಯಾತ್. ಕಲ್ಯಾಣಾದ್ಭುತ ಗಾತ್ರಾಯ ಕಾಮಿತಾರ್ಥ ಪ್ರದಾಯಿನೇ ಶ್ರೀಮದ್ವೆಂಕಟನಾಥಾಯ ಶ್ರೀನಿವಾಸಾಯ ಮಂಗಳಂ. ಓಂ ಕಲಶಸ್ಯ ಮುಖೇ ರುದ್ರಕಂಠೇ ವಿಷ್ಣು ಸಮಶ್ರಿತಾಃ ಮೂಲೆ ತತ್ರ ಸ್ಥಿತೋ ಬ್ರಹ್ಮ मध्ये ಮಾತೃಗಣಾಃ ಸ್ಮೃತಾಃ ಕುಕ್ಷೌ ತು ಸಾಗರಃ ಸರ್ವೇ ಸಪ್ತದ್ವೀಪಾ ವಸುಂಧರಾ ಋಗ್ವೇದೋಥ ಯಜುರ್ವೇದೋ ಸಾಮವೇದೋ ಅಥರ್ವಣಃ ಅಂಗೈಶ್ಚ ಸಹಿತಾ ಸರ್ವೇ ಕಲಶಂ ತು ಸಮಶ್ರಿತಾಃ ಗಾಯತ್ರೀ ಚೈವ ಸಾವಿತ್ರೀ ಶಾಂತಿ ಪುಷ್ಟಿ ಕರೀ ತಥಾಃ ಆಯಾಂತೋ ಮಮ ಶಾಂತ್ಯರ್ಥಂ ದುರಿತಕ್ಷಯಕಾರಕ ಅಸ್ಮಿನ್ ಕಲಶೇ ಬಿಂಬೇ ವಾ ಓಂ ಭವಃ ರುದ್ರಕಲಶದೇವತಮಾವಾಹಯಾಮಿ. ಓಂ ಭವಃ ಓಂ ಸವಃ ಓಂ ಭೂರ್ಭುವಃ ಸ್ವಃ ರುದ್ರಕಲಶದೇವತಮಾವಾಹಯಾಮಿ, ಸ್ಥಾಪಯಾಮಿ, ಪೂಜಯಾಮಿ. ಧ್ಯಾನಾವಾಹನಾದಿ ಷೋಡಶೋಪಚಾರ ಪೂಜಾಂ ಭವೇಯೋಃ. ಜ್ಞಾನಪೂರ್ಣಂ ಜಾಗಂಜ್ಯೋತಿ ನಿರ್ಮಲಾವಾದ ಮನವೇ ಕರ್ಪೂರದಾರುತಿಂ ಅನುದಿನ ಗುರುವಿನ ಅನುರಾಗ ಭಕ್ತಿಯಲಿ ಜನನ ಮರಣ ರಹಿತ ಗುರುವಿಗೆ ಬೆಳಗಿರಿ. ಜ್ಞಾನಪೂರ್ಣಂ ಜಾಗಂಜ್ಯೋತಿ ನಿರ್ಮಲವಾದ ಮನವೇ ಕರ್ಪೂರದಾರುತಿ. ನಾನು ನೆಂಬುದ ಬಿಡಿರೆ, ನರಕವೇ ಪ್ರಾಪ್ತಿ, ಜ್ಞಾನಿಗಳೊಡನಾಡಿರೆ. ಹೀನ ವಿಷಯದ ಜನ್ಮ ಹಿಂದುಳಿದ ಲಿಂಗಕ್ಕೆ ದೇವನೇ ಗತಿ ಎಂದು ಮನವೊಪ್ಪಿ ಬೆಳಗಿರಿ. ಜ್ಞಾನಪೂರ್ಣಂ ಜ್ಯೋತಿ ನಿರ್ಮಲವಾದ ಮನವೇ ಕರ್ಪೂರದಾರುತಿ. ರುದ್ರಕಲಶದೇವತಾಭ್ಯಂ ನಮಃ. ಕರ್ಪೂರಮಂಗಳ ಕೃತದೀಪಂ ದರ್ಶಯಾಮಿ. ಫಲೈರ್ಯ ಅಫಲ ಪುಷ್ಪಯಾಶ್ಚ ಪುಷ್ಪಾನ್ನ ಪುಷ್ಪಿಣೇ ಬೃಹಸ್ಪತಿ ಪ್ರಸೂತಾಸ್ಥಾನಮಂಚತ್ವಕಂ ಸಹ ಫಲತಾಂಬೂಲ ನೈವೇದ್ಯಂ ನಿವೇದಯಾಮಿ. ನೈವೇದ್ಯಾನಂತರೆ ಆಚಮನೀಯಂ ಸಮರ್ಪಯಾಮಿ. ಜಯ ಇಂದಿರಾರಮಣ ಗೋವಿಂದ ಗೋವಿಂದ, ಆಂಜನೇಯ ವರದ ಗೋವಿಂದ ಗೋವಿಂದ, ಸೀತಾ ಹನುಮಂತ ಶ್ರೀರಾಮಚಂದ್ರ ಲಕ್ಷ್ಮಣ ಭರತ ಶತ್ರುಘ್ನರ ಪಾದಾರವಿಂದ ಗೋವಿಂದ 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 ಅಂತ ಭಕ್ತರ ಜೀವನದಲ್ಲಿ ಪರಮಾನಂದವಾಗಲಿ. ಗೋವಿಂದ ಗೋವಿಂದ. ಜಯಮಂಗಳಂ ಜಯ ಜಯ ನಮಃ ಪಾರ್ವತಿ ಪತಯೇ ಹರ ಹರ ಮಹಾದೇವ ಹರ ನಮಃ ಪಾರ್ವತಿ ಪತೇ ಹರ ಮಹಾದೇವ ಶಿವ ನಮಃ ಪಾರ್ವತಿ ಪತೇ ಹರ ಮಹಾದೇವ. बोलो ವಿಘ್ನೇಶ್ವರ ಸ್ವಾಮಿ ಮಹಾರಾಜ ಕೀ ಜೈ. ಆದಿಶಕ್ತಿ ಜಗನ್ಮಾತೆ ಮಣ್ಯಮ್ಮ ದೇವಿ ಮಾತಾ ಕೀ ಜೈ. ಸರ್ವೇ ಜನಾ ಸುಖಿನೋ ಭವಂತು, ಸಮಸ್ತ ಸನ್ಮಂಗಳಾನಿ ಭವಂತು, ಭವಂತೋ ಮಹಂತೋ ಅನುಗೃಣ್ವಂತೋ. ತಥಾಸ್ತು. ಒಳಗಡೆ ಅಭಿಷೇಕ ಆಗುತ್ತೆ ಮುಂದಕ್ಕೆ. ಬಿಡ್ಬೋದು. ಎಲ್ಲರಿಗೂ ಫೋನ್. ॐ उत्तिष्ठ ब्रह्मणस्पते देवयन्तस्वे महे उपप्रयन्तु मरुतः सुदानवः. इन्द्रप्राशुर्भव सचाः प्रैतु ब्रह्मणस्पतिः प्रतिव्येहेतु सुनृताः. अच्छावीरं नर्यं पङ्क्तिराधसं देवायज्ञं नयन्तु नः. सद्यो जातं प्रपद्यामि, सद्यो जाताय वै नमो नमः. भवे भवे नाति भवे भवस्ममान् भवोद्भवाय नमः. वामदेवाय नमो, ज्येष्ठाय नमः, श्रेष्ठाय नमः, रुद्राय नमः, कालाय नमो, कलविकरणाय नमो, बलविकरणाय नमो, बलाय नमो, बलप्रमदनाय नमः, सर्वभूतदमनाय नमो, मनोन्मनाय नमः. अघोरेभ्यो घोरघोरतरेभ्यः सर्वेभ्यः सर्वशर्वेभ्यो नमस्ते अस्तु रुद्ररूपेभ्यः. तत्पुरुषाय विद्महे महादेवाय धीमहि तन्नः रुद्र प्रचोदयात्. ईशानः सर्वविद्यानाम् ईश्वरः सर्वभूतानां ब्रह्माधिपतिर्ब्रह्मणोऽधिपतिर्ब्रह्मा शिवो मे अस्तु सदाशिवम्. ईशानादि पञ्चब्रह्म मूलमहामन्त्रेण शुद्धोदकस्नानं समर्पयामि. कर्पूरदीपं दर्शयामि. ಅಮ್ಮನವರ ಪಾದದ ಕೈ ಇಕ್ಕಲಿ. ॐ आतेः पितर्मरुतां सुम्नमेः दुर्मानस्य सूर्यस्य सन्दृशो युयोताः विनोः वीरोर्वदिक्षमेत प्रजामे महिरुद्र प्रजाभिः. आदिशक्ति मण्डिम्म देवताभ्यं नमो नमः. मूलेन अभिमुखीकरोमि. विश्वात्मने नमस्तुभ्यं शम्भवे सर्वजिष्णवे. रत्नसिंहासनं चारु ददामि शशिशेखर त्वा दत्ते वीरुद्रशन्तमेभिः शतम् इमाः. आशीय मे शुचीभिः व्या अस्मद्वेषो वितरं यंह यमीवाश्चातयस्वाविशोचिः आदिशक्ति मण्यम्म देवताभ्यं नमः। रत्नसिंहासनं समर्पयामि। ॐ यद्भक्तिरीश संवर्गात् परमानन्द संभवः तस्मै ते चरणाब्जाय पाद्यं शुद्धाय कल्पये। तापत्रयहरं दिव्यं परमानन्दलक्षणं तापत्रयविनिर्मुक्ति तवार्यं कल्पयाम्यहम्। वेदानामपि वेदाय देवानां देवतात्मने आचमनं कल्पयामीश शुद्धानां शुद्धिहेतवे। हस्तयोः अर्घ्यमर्घ्यं समर्पयामि। पादयोः पाद्यं पाद्यं समर्पयामि। मुखाम्बुजे आचमनीं समर्पयामि। ॐ सर्वकामश्यहीनाय परिपूर्णसुखात्मने मधुपर्कं महादेवा कल्पयामि प्रसीद मे। मधुवातानुताय ते मधुक्षरन्ति सिन्धवः माध्वीः न सन्तोषदे मधुनग्नमुदाशसाम् मदमत्पार्थिवगं मृजः मदद्यौरस्तु नः पिताम् मधुमानो वनस्पतिर्मधुमावस्तु सूर्यः वाग्विर्गावो भवन्तु नः। ॐ सर्वकालुष्यहीनाय परिपूर्णसुखात्मने मधुपर्कं महादेवा कल्पयामि प्रसीद मे। आदिशक्ति मण्यम्म देवताभ्यं नमः। मधुपर्केण स्थापयामि। मूलमहामन्त्रेण शुद्धोदकेन स्थापयामि। परमानन्दबोधाब्दनिमग्ननिजमूर्तये साङ्गोपाङ्गमिदं स्थानं कल्पयामि प्रसीद मे। अंदावरे मुंदावरे मते तावरे पुष्पा चंदक्के माले बिल्पत्रे मादेव निमगे चंदक्के माले ಬಿಲ್ಪತ್ರೆ ತುಳಸಿ ದಳವ ಮಾದೇವ್ನ ಪೂಜೆಗೆ ಬಂದೋ ಸೋಜುಗಾದ ಸೋಜು ಮಲ್ಲಿಗೆ ಮಾದೇವ ನಿಮ್ಮ ಮಂಡೆ ಮ್ಯಾಲೆ ಗುಂಡು ಮಲ್ಲಿಗೆ ಕಪಾಳೆ ಬೆಳಗಿವ್ನಿ ತುಪಾವ ಕಾಯಿಸಿವ್ನಿ ಹಿತ್ತಾಳೆ ಅಣ್ಣ ತಂದೇವ್ನಿ ಮಾದೇವ ನಿಮಗೆ ಕಿತ್ತಾಳೆ ಅಣ್ಣ ತಂದೇವ್ನಿ ಮಾದಪ್ಪ ಕಿತ್ತಾಡಿ ಬರುವ ಪರುಸೆಗೆ ಮಾದೇವ ನಿಮ್ಮ ಸೋಜುಗಾದ ಸೋಜು ಮಲ್ಲಿಗೆ ಮಾದೇವ ನಿಮ್ಮ ಮಂಡೆ ಮ್ಯಾಲೆ ದುಂಡು ಮಲ್ಲಿಗೆ. ಆದಿಶಕ್ತಿ ಮಣ್ಯಮ್ಮ ದೇವತಾಭ್ಯಂ ನಮಃ. ಕರ್ಪೂರ ದೀಪಂ ದರ್ಶಯಾಮಿ. ಹರಃ ಓಂ. ಆಪ್ಯಾಯಸ್ವ ಸಮೇತು ತೇ ವಿಶ್ವತಃ ಸೋಮರುಷ್ಣೇಯಂ ಭವಾಭಾಜಸ್ಯ ಸಂಗತೆ ದಧಿಕ್ರಾಣೋ ಅಕಾರಿಷಂ ಜಿಷ್ಣೋರಶ್ವಸ್ಯ ವಾಜಿನಃ ಸುರಭಿನೋ ಮುಖಾಕರತ್ ಪ್ರಣ ಆಯೋಗಂ ಶಿಧಾರಿಷತ. ಆದಿಶಕ್ತಿ ಮಣ್ಯಮ್ಮ ದೇವತಾಭ್ಯಂ ನಮಃ. ಬೋಧಜ್ಞಾ ಸ್ಥಾಪಯಾಮಿ. ತತ್ಪುರುಷಾಯ ವಿದ್ಮಹೇ महादेवाय धीमहि तन्ना रुद्र प्रचोदयात्. तत्पुरुषमूलमहामन्त्रेण शुद्धोदकेन स्थापयामि. ॐ शुक्रमसि ज्योतिरसि तेजोऽसि देव वत्सवितोत्पुराम् स्वच्छिद्रेण ಪವಿತ್ರೇಣ ವಸೋ ಸೂರ್ಯಸ್ಯ ರಶ್ಮಿಭಿಃ. ಆದಿಶಕ್ತಿ ಎಲ್ಲರ ಮಕ್ಕಳ ತಾಯಿ ಮಣ್ಯಮ್ಮ ದೇವತಾಭ್ಯೋಂ ನಮಃ. ಗೋಘೃತೇನಾಭಿಷೇಕೇನ ಸ್ಥಾಪಯಾಮಿ. ಮೂಲಮಹಾಮಂತ್ರೇಣ ಶುದ್ಧೋದಕೇನ ಸ್ಥಾಪಯಾಮಿ. ॐ मधुवातारुतायते मधुक्षरन्ति सिन्धवः माध्वीः नः सन्तौषधेः मधुरक्तमुदाशसा मदमत्पार्थिवगं मृजः मदद्योरस्तु नः पिता मधुमान्नो वनस्पतिर्मधुमामस्तु सूर्यः माध्वीर्गावो भवन्तु नः. आदिशक्तिमण्यम्म देवताभ्यं नमः. मधुना स्थापयामि. मूलमहामन्त्रेण शुद्धोदकेन स्थापयामि. ॐ स्वादप्पवस्व दिव्याय जन्मने स्वादुरिन्द्राय सुहवेतो नाम्नेः. फादर मित्राय वरुणाय वायुवे बृहस्पतये मधुमां मदाभ्यहम् आदिशक्ति मण्यम्म देवताभ्यो नमः। शर्करया स्नापयामि। सद्यो जातं प्रपद्यामि। सद्यो जाताय वै नमो नमः। भवे भवेनाति भवे भवस्ममान् भवोद्भवाय नमः। सद्यो जातमूलमहामन्त्रेण शुद्धोदकेन स्नापयामि। ಮಧುರ ಹಾಲಿನಲ್ಲಿ ಸಿಹಿಯ ಜೇನಿನಲ್ಲಿ ದೇವರು ತುಂಬಿರುವ, ಭಕ್ತಿ ಭಾವದಲ್ಲಿ ಮುಕ್ತಿ ದಾರಿಯಲ್ಲಿ ದೇವರು ನಗುತ್ತಿರುವ, ಈ ದೇವರು ನಗುತ್ತಿರುವ. ದೇವರು ಇರುವನೋ ಇಲ್ಲವೋ ಎಂಬುದು, ದೇವರು ಇರುವನೋ ಇಲ್ಲವೋ ಎಂಬುದು ಯಾರನ್ನು ಕೇಳುವೆಯೋ ಅವರನ್ನು ಇವರನ್ನು ಕೇಳುವುದಾದರೆ ಮನಸ್ಸನ್ನು ನೀ ಕೇಳೋ, ನಿನ್ನ ಮನಸ್ಸನ್ನು ನೀ ಕೇಳೋ. ಗುಡಿಯ ಗಂಟೆಯಲ್ಲಿ ಮಂತ್ರಘೋಷದಲ್ಲಿ ದೇವರು ತುಂಬಿರುವ, ಗುಡಿಯ ಗಂಟೆಯಲ್ಲಿ ಮಂತ್ರಘೋಷದಲ್ಲಿ ದೇವರು ತುಂಬಿರುವ, ಒಲವು ತುಂಬಿರುವ ಚೆಲುವ ಮಾತಿನಲ್ಲಿ ದೇವರು ನಗುತ್ತಿರುವ, ತಾಯಿ ಮಡಿಲಿನಲ್ಲಿ ಗುರುವಿನಡಿಯಲ್ಲಿ ದೇವರು ತುಂಬಿರುವ, ಅಣುರೇಣು ತೃಣಕಾಷ್ಟಗಳಲ್ಲಿ ದೇವರು ನಗುತ್ತಿರುವ, ಈ ದೇವರು ನಗುತ್ತಿರುವ. ಆದಿಶಕ್ತಿ ಎಲ್ಲರ ಮಕ್ಕಳ ತಾಯಿ ಮಣ್ಣಿಮ್ಮ ದೇವತಾಭ್ಯಂ ನಮಃ. ಕರ್ಪೂರ ಮಂಗಳ ಕೃತದೀಪಂ ದರ್ಶಯಾಮಿ. ಧೂಪದೀಪಾನಂತರಾಚಮನೀಂ ಸಮರ್ಪಯಾಮಿ. ಶಿರಸಾಷ್ಟಾಂಗ ನಮಸ್ಕಾರಂ ಕರೋಮಿ. ಪ್ರಕಾವ್ಯಮುಷನೇವ ಬ್ರುವಾಣೋ ದೇವೋ ದೇವಾನಂ ಜನಿಮಾ ವಿಭಕ್ತಿ ಮಹೀವ್ರತಶುಚಿ ಬಂಧು ಪಾವಕ ಪದಾವರಾಹ ಅಭ್ಯೇತಿರೇವನ್ನ. ಆದಿಶಕ್ತಿ ಮಣ್ಣಿಮ್ಮ ದೇವತಾಭ್ಯಂ ನಮಃ. ಕದಳೀಫಲರಸೇನ ಸ್ಥಾಪಯಾಮಿ. ಓಂ ಪ್ರತ ಅಶ್ವಿನಿ ಪವಮಾನ ಧೀಜುವೋ ದಿವ್ಯಾ ಅಸ್ತ್ರಗೃನ್ವಯಸಾಧರೇಮಣಿ ಪ್ರಾಂತಾ ಋಷಯಃ ಸ್ಥಾವಿರೇರಸ್ತ್ರಕ್ಷತಯೇ ತ್ವಾ ವೃಷಂತ್ರ ವಿಷಾಣವೇದ ಆದಿಶಕ್ತಿ ಮಣ್ಣಿಮ್ಮ ದೇವತಾಭ್ಯಂ ನಮಃ. ದ್ರಾಕ್ಷಾಫಲರಸೇನ ಸ್ನಾಪಯಾಮಿ. ಓಂ ಅಸ್ತ್ರಕ್ಷತ ಪ್ರವಾಚಿನ ಗವ್ಯಾ ಸೋಮಾ ಸಶ್ವಯಾ ಶುಕ್ರಾಸೋ ವೀರೇಶ್ವಃ ಆದಿಶಕ್ತಿ ಮಣ್ಣಿಮ್ಮ ದೇವತಾಭ್ಯಂ ನಮಃ. ದ್ರಾಕ್ಷಾಫಲಖರ್ಜೂರಫಲರಸೇನ ಸ್ನಾಪಯಾಮಿ. ಮೂಲ ಮಹಾಮಂತ್ರೇಣ ಶುದ್ಧೋದಕೇನ ಸ್ನಾಪಯಾಮಿ. ಓಂ ತ್ರಯಂಬಕಂ ಯಜಾಮಹೇ ಸುಗಂಧಿಂ ಪುಷ್ಟಿವರ್ಧನಂ ಉರ್ವಾರುಕಮಿವ ಬಂಧನಾ ಮೃತ್ಯೋರ್ಮುಕ್ಷೀಯಮಾಮೃತಾತ್. ಆದಿಶಕ್ತಿ ಮಣ್ಣಿಮ್ಮ ದೇವತಾಭ್ಯೋಂ ನಮಃ. ಉರ್ವಾರುಕಫಲರಸೇನ ಸ್ಥಾಪಯಾಮಿ. ಅನಂತಮೇವ ಕಲ್ಯಾಣ ಕಲ್ಯಾಣ ಗುಣ ಸಂಶ್ರಯ ಉರ್ವಾರುಕೇಣ ಸಿಂಚಾಮಿ ಪ್ರಸೀದ ಮಾ ಮಹೇಶ್ವರಃ. ಆದಿಶಕ್ತಿ ಮಣ್ಣಿಮ್ಮ ದೇವತಾಭ್ಯಂ ನಮಃ. ಉರ್ವಾರುಕಫಲರಸೇನ ಸ್ಥಾಪಯಾಮಿ. ಮೂಲ ಮಹಾಮಂತ್ರೇಣ ಶುದ್ಧೋದಕೇನ ಸ್ಥಾಪಯಾಮಿ. ಹರಃ ಓಂ. ಶುದ್ಧೋದಕೇನ ಸ್ಥಾಪಯಾಮಿ. ಧ್ಯಾನಾವಾಹನಾದಿ ಷೋಡಶೋಪಚಾರ ಪೂಜಾಂ ಭವೇಯೋಃ. ಓಂ ನಮೋ ಭಗವತಿ ತಾಯೇ, ನಿಮ್ಮ ಚರಣವ ನಂಬಿಹ ಬಕುತರ ಕಾಯೇ, ಮೃಡಾನ ಮೋಹನ ರಾಣಿಯೇ, ಮೃಡಾಣಿಯೇ, ಜಡೆಯ ಶಂಕರನ ರಾಣಿಯೇ, ಜಡೆಯ ಬಂಗಾರ ಕೊಟ್ಟು, ನಡುವಿ ಗೂಡ್ಯಾಣ ಕೊಟ್ಟು, ಕಡಣ ಕಂಕಣ ಕೊಟ್ಟು ಕಾಪಾಡು ತಾಯೇ. ಓಂ ನಮೋ ಭಗವತಿ ತಾಯೇ, ಸರ್ವ ಸರ್ವಕೋ ಮಾತೆಯೇ, ಸರ್ವೇಶ್ವರಿ, ಸರ್ವ ಸರ್ವಕೋ ಮಾತೆಯೇ, ಸರ್ವ ಸರ್ವಕೋ ನೀನೇ ಆದಿ ಪರ ಬ್ರಹ್ಮ, ಸರ್ವಸಾಕ್ಷಿ ತಳದ ಭಕ್ತ ಕುಟುಂಬಿನಿ. ಓಂ ನಮೋ ಭಗವತಿ ತಾಯೇ, ನಿಮ್ಮಾಯ ಚರಣವನಂಬಿಹ ಬಕುತರ ಕಾಯೇ. ಹರಃ ಓಂ. ಪ್ರಜಾಪತಿರ್ವಯೇತಾನಿ ಪಕ್ಷ್ಮಾಣಿ ಯದಕ್ಷವಾಲ ಐಕ್ಷವೀತಿರಶ್ಚೇಃ, ಯದಕ್ಷವಾಲಃ ಪ್ರಸ್ತರೋ ಭವತ್ಯೇಕ್ಷವೀತಿರಶ್ಚೇ. ಆದಿಶಕ್ತಿ ಮಣ್ಯಮ್ಮ ದೇವತಾಭ್ಯೋಂ ನಮಃ. ಓಂ ಇಕ್ಷುಕಾಂಡಫಲರಸೇನ ಸ್ಥಾಪಯಾಮಿ. ಮೂಲಮಹಾಮಂತ್ರೇಣ ಶುದ್ಧೋದಕೇನ ಸ್ಥಾಪಯಾಮಿ. ॐ आपो वा इदमासं सलिलमेव स प्रजापतिरेकः पुष्करपर्णे समभवत् तस्यान्तरमनसि कामः समवर्धत इदगं सुजेयम् इति आदिशक्तिमण्यम्म देवताभ्यं नमः। आम्लोदकबलरसेन स्थापयामि। मूलमहामन्त्रेण शुद्धोदकेन स्थापयामि। ॐ पवित्रं देवि ततं ब्रह्मणस्पते प्रभुर्गात्राणि पर्येषि विश्वतः तप्ता तनोर्नं तदामो अश्नुते श्रुता सहित्वा अन्तः समाशुरादिशक्तिमण्यम्म देवताभ्यं नमः। ॐ आम्लोदकबलरसेन स्थापयामि। मूलमहामन्त्रेण शुद्धोदकेन स्नापयामि। अन्नं ब्रह्मेति विजनातो अन्नादेव खल्विमानि भूतानि जायन्ते अन्नेन जातानि जीवन्ति अन्नं प्रियद्यं विषं विषं आदिशक्तिमण्यम्म देवताभ्यं नमः। परमाणुना स्थापयामि। मूलमहामन्त्रेण शुद्धोदकेन स्थापयामि। ध्यान आवाहनादि षोडशोपचार पूजां भवेयोः। शुद्धोदकस्नानं समर्पयामि। ध्यानावाहनादि षोडशोपचार पूजां च करिष्ये। शुद्धोदकस्नानं समर्पयामि। ध्यानावाहनादि षोडशोपचार पूजां भवेयोः। अपो इष्टमन्त्रेण शुद्धोदकेन स्थापयामि। त्र्यम्बकं यजामहे सुगन्धिं पुष्टिवर्धनम् उर्वारुकमिव बन्धन मृत्योर्मुक्षीयममृतात् भस्मनामरिकल्पयामि। दिव्यपरिमळगन्धं धारयामि। अलङ्करणार्थे क्षुतां समर्पयामि। नानाविधात्मक परिमळपत्रपुष्पाणियं समर्पयामि। ನಡೆದು ಬಾಮ್ಮ ಲಕ್ಷ್ಮೀ ನಿನಗೆ ನಡೆಮುಡಿಯ ಹಾಸುವೆ, ನಡೆದು ಬಾಮ್ಮ ಲಕ್ಷ್ಮೀ ನಿನಗೆ ನಡೆಮುಡಿಯ ಹಾಸುವೆ, ನಡೆಮುಡಿಯ ಹಾಸಿ ನಾನು ಚರಣ ಕಮಲಕ್ಕೆರಗುವೆ, ಮರುಗ ಮಲ್ಲಿಗೆ ಧವನ ಸಂಪಿಗೆ ಸರಗಳನ್ನೇ ಪೂಜಿಪೆ, ಮರುಗ ಮಲ್ಲಿಗೆ ಧವನ ಸಂಪಿಗೆ ಸರಪುಷ್ಪಗಳನ್ನೇ ಪೂಜಿಪೆ, ಸರಗಳನ್ನೇ ಪುಷ್ಪವನ್ನೇ ಪೂಜಿಸಿ ನಾನು ವರಗಳನ್ನೇ ಬೇಡುವೆ, ನಡೆದು ಬಾಮ್ಮ ಲಕ್ಷ್ಮೀ ನಿನಗೆ ನಡೆಮುಡಿಯ ಹಾಸುವೆ. ಕದಳಿ ಕಿತ್ತಳೆ ದ್ರಾಕ್ಷಿ ಖರ್ಜೂರ ಫಲಗಳನ್ನೇ ನೀಡುವೆ, ಕದಳಿ ಕಿತ್ತಳೆ ದ್ರಾಕ್ಷಿ ಖರ್ಜೂರ ಫಲಗಳನ್ನೇ ನೀಡಿ ನಾನು ವರಗಳನ್ನೇ ಬೇಡುವೆ, ಹೀರೆ ಕುಂಬಳ ಕಾಯಿ ಪಡುವಳ ಶಾಖ ಪಾಕವ ಮಾಡಿದೆ, ಶಾಖ ಪಾಕವ ಮಾಡಿ ನಾನು ಗನ್ನ ಶಾವಿಗೆ ನೈವೇದ್ಯವೇ ಪರಮಾನ್ನವ, ನಡೆದು ಬಾಮ್ಮ ಲಕ್ಷ್ಮೀ ನಿನಗೆ ನಡೆಮುಡಿಯ ಹಾಸುವೆ. ಆದಿಶಕ್ತಿ ಎಲ್ಲರ ಮಕ್ಕಳ ತಾಯಿ ಮಣ್ಣೆಮ್ಮ ದೇವತಾಭ್ಯಂ ನಮಃ. ಕರ್ಪೂರ ದೀಪಂ ದರ್ಶಯಾಮಿ. ಧೂಪ ದೀಪಾನಂತರೆ ಆಚಮನೀಯಂ ಸಮರ್ಪಯಾಮಿ. ಹರಃ ಓಂ. ಓಂ ಅಸ್ಯ ಶ್ರೀ ರುದ್ರಸ್ಯ ಪ್ರಶ್ನಸ್ಯಾಂ ಅನುಷ್ಟುಪ್ ಛಂದಃ ಅಘೋರ ಋಷಿಃ ಸಂಕರ್ಷಣ ಮೂರ್ತಿ ಸ್ವರೂಪ ಯೋಸಾವಾದಿತ್ಯಃ ಪರಮಪುರುಷಃ ಸ ಏಷ ರುದ್ರೋ ದೇವತಾ ಅಗ್ನಿಕ್ರತುಚರಮಾಯಾಮಿಷ್ಟಿಕಾಯಾಗುಂ ಶತರುದ್ರೇಯೇ ಜಪಾಭಿಷೇಕೆ ಚ ವಿನಿಯೋಗಃ. सकलस्य रुद्राध्यायस्य श्रीरुद्रो देवता एका गायत्री छन्दः तिस्रोऽनुष्टुभस्तिस्रः पङ्क्तिः सप्तानुष्टुभो द्वे जगत्या पार्वती परमेश्वर आदिशक्ति मण्डिम्म देवता प्रीत्यर्थे शतरुद्रे जपाभिषेके च विनियोगः. ॐ अग्निहोत्रात्मने अङ्गुष्ठाभ्यं नमः। दर्शपूर्णमासात्मने तर्जनीभ्यं नमः। चातुर्मास्यात्मने मध्यमाभ्यं नमः। निरोढपशुबन्धात्मने अनामिकाभ्यं नमः। ज्योतिष्टोमात्मने कनिष्ठिकाभ्यं नमः। सर्वकृत्वात्मने करतलकरपृष्ठाभ्यं नमः। अग्निहोत्रात्मने हृदयाय नमः। दर्शपूर्णमासात्मने शिरसे स्वाहा। चातुर्मास्यात्मने शिखायै वषट्। निरोढपशुबन्धात्मने कवचाय हुं। ज्योतिष्टोमात्मने नेत्रत्रयाय वषट्। सर्वकृत्वात्मने अस्त्राय पटो। एवं हृदयान्यासः। ॐ भूर्भुवः दिग्बन्धः ध्यानम्। ॐ पाताळनभस्थलान्त भुवन ब्रह्माण्डमा विस्फुर। ज्योतिस्फोटिकलिङ्गमौलिविलसद्पूर्णेन्दुभान्तामृतैः हस्तोकाप्लुतमेकवारमनिशं रुद्रानुवाकाञ्चकम् ध्यायेदीप्सितसिद्धये ध्रुवपदं विप्रोऽभिषिञ्चेच्छिवम् ब्रह्माण्डव्याप्तवसितहिमरुचाभासमानाभुजङ्गैः कण्ठे कालः कपर्दकलिता शशिकलाश्चण्डकोदण्ड हस्ताः वृक्षा रुद्राक्षभूषा सुदलितविभव शाम्भवा मूर्तिभेदाः रुद्रा श्रीरुद्रसोक्त प्रकटित विभवानः प्रयच्छन्तु सौख्यम् शुद्धस्फटिकसङ्काशं शुद्ध विद्यप्रदायकम् शुद्ध पूर्णचिदानन्दं सदाशिवमहं भजे। हरः ओम्। शञ्च मे मयश्च मे प्रियं च मे नो कामश्च मे सोमनसश्च मे भद्रं च मे श्रेयश्च मे वस्यश्च मे यशश्च मे भगश्च मे द्रविणं च मे यन्ता च मे दत्ता च मे क्षेमश्च मे धृतिश्च मे विश्वं च। हरः ओम्। लक्ष्मीं क्षीरसमुद्रराजतनयं श्रीरङ्गधामेश्वरे दासीभूतसमस्तदेववनिता लोकैकदीपाङ्कुरां श्रीमन्मन्दकटाक्षलब्धविभव ब्रह्मेन्द्र गङ्गाधरा तां त्रैलोक्यकुटुम्बिनीं सरसिजं वन्दे मुकुन्दप्रियम्। सिद्धलक्ष्मीर्मोक्षलक्ष्मी जयलक्ष्मी सरस्वती श्रीलक्ष्मी वरलक्ष्मीश्च प्रसन्न भव सर्वदा। हरः ओम्। सर्वमङ्गलमाङ्गल्ये शिवे सर्वार्थसाधिके शरण्ये त्र्यम्बके देवी गौरी नारायणि नमोऽस्तुते। जगन्माते शाम्भवी सौभाग्यदायिनी शान्तस्वरूपिणी सर्वसाक्षिणी भगवती सुरवल्लभे सर्वमङ्गले कलिकल्मषनाशिनी देवी अमृतेश्वरी देवी भवानी दुर्गे अन्नपूर्णेश्वरी सर्वसिद्धिदायिनी माता महेश्वरी परब्रह्मरूपिणी शान्तिदातृदायिनी प्रत्यङ्गिरात्मिके द्राक्षायिणी भगवती सुरवल्लभे सर्वमङ्गले कलिकल्मषनाशिनी देवी मन्यम्म देवी। आदिशक्ति मन्यम्म देवता प्रीत्यर्थं कर्पूरमङ्गल घृतदीपं दर्शयामि धूपदीपानन्तरे आचमनीयं समर्पयामि इति निर्माल्य विसर्जनम्। हरः ओम्। ओं नमो भगवते रुद्राय। ओं नमस्ते रुद्रमन्यवावुतो दैशमे नमः। नमस्ते अस्तु तन्वने बाहुभ्यामुददे नमः। यातैषु शिवतमा शिवं बभूवते तनोः शिवा शरव्या यातवतया नो रुद्रं मृडयां याते रुद्र शिवा तनोरघोरा पापकाशिनीं तया नस्तनवाशन्तमया गिरिशं दाभिजागशेः यामिषं गिरिशं हस्तेः विवर्षस्तमे शिवां गिरित्रतां कुरवाहिकं सिः पुरुषं जगतो शिवेन वचसा गिरिशाश्च वदामसि यतानस्तनममिज्जगदयक्ष्मकं समना सदा अद्य वोचदति भक्तप्रथमो दैव्याभिषेको अहीगुं सर्वाहं जम्बयन् सर्वाश्चयातु धान्यः असौ यस्तारो हरुणवदमभ्रस्समङ्गलः एतेवागं रुद्राभितो दीक्षा चिता सहस्रशो वैशाखं हेडहीमहे असौ यावसर्पति नीलग्रीवो विलोहितः उदैनं गोपादृशन्न दृशन्नुदहार्यः उदैनं विश्वभूतानि सुदृष्टा मृडयातिनः नमो अस्तु नीलग्रीवाय सहस्राक्षाय मेरुषे अतो ये अस्या सत्त्वारोहं दिव्योकरं नमः प्रमुञ्चाजन्मनस्वावयोरार्तियोर्ध्यां यास्तते अस्त इषवः पराता भगवोपा अवदत्यादनुस्मकं सहस्राक्षाशतेषु ते निशीरिशल्यानामुखा शिवो नः समना भव विज्यं तनकपर्दिनो विशल्या बाणवागं मुदा आनेशन्नस्येषव आवरस्यानिशं गतिः याते येतरमे दुष्टम अस्ते भगोपते तनोः तयास्मान् विश्वदस्वामयक्ष्मया परिभुजा नमस्ते अस्त्वाय। ಯುಧಾಯ ದುಷ್ಣವೇ ಉಪಾಭ್ಯಾಮತದೇ ನಮೋ ಬಾಹುಭ್ಯಂ ತವ ತನ್ವನೆ ಪರಿತೇ ತನ್ವರ ಏತಿರಸ್ಮಾನ್ ವಿಶ್ವದಹಾತೋ ಯಾ ವಿಶುಧಿಸ್ತವಾರೇऽಸ್ಮನ್ನಿರೇಹಿತಂ ಶಂಭವೇ ನಮಃ ನಮಸ್ತೆಸ್ತು ಭಗವನ್ ವಿಶ್ವೇಶ್ವರಾಯ ಮಹಾದೇವಾಯ ತ್ರಯಂಬಕಾಯ ತ್ರಿಪುರಾಂತಕಾಯ ತ್ರಿಕಾಲಾಗ್ನಿಕಾಲಾಯ ಕಾಲಾಗ್ನಿರುದ್ರಾಯ ನೀಲಕಂಠಾಯ ಮೃತ್ಯುಂಜಯಾಯ ಸರ್ವೇಶ್ವರಾಯ ಸದಾಶಿವಾಯ ಶ್ರೀಮನ್ಮಹಾದೇವಾಯ ನಮಃ. ಪರಹವಂ ಅಗ್ನಾ ವಿಷ್ಣು ಸಜೋಷಸೇ ಮಾ ವರ್ಧಂತು ವಾಂ ಗಿರಃ ದುಮ್ನೈರ್ವಾಚೇ ವಿರಾಗತಂ ವಾದಶ್ಚ ಮೇ ಪ್ರಸವಶ್ಚ ಮೇ ಪ್ರಯತಿಶ್ಚ ಮೇ ಪ್ರಸಿದ್ಧಿಶ್ಚ ಮೇ धीतिश्च मे कृतश्च मे स्वरश्च मे श्लोकश्च मे शावश्च मे ज्योतिश्च मे स्वश्च मे प्राणश्च मे पानः च मे व्यानश्च मे सुश्च मे चित्तं च महावीतं च मे वाक्च मे मनश्च मे चक्षुश्च मे श्रोत्रं च मे दक्षश्च मे बलं च मे मोदश्च मे सहश्च मे आयुश्च मे जरा च मे आत्मा च मे तरुश्च मे शर्म च मे वरम च मिङ्गानि च मे स्थानि च मे परोगंशि च मे शरीराणि च मे प्रथमोऽनुवाकः प्रथमानुवाकेन च षोडशोपचार पूजान् भवेयोः. ಭೋಗ ಭಾಗ್ಯದ ಬಲೆಯೊಳಗೆ ಬಳಲಿ ಬಾಡದೆ ಇಳೆಯೊಳಗೆ, ಭೋಗ ಭಾಗ್ಯದ ಬಲೆಯೊಳಗೆ ಬಳಲಿ ಬಾಡದೆ ಇಳೆಯೊಳಗೆ, ಕಾಯಕ ಮಾಡುತ್ತ ಎಂದೆಂದೋ ಆತ್ಮಾನಂದವ ಸವೆಯುತ್ತಿರೋ. ಶಿವ ಶಿವ ಎಂದರೆ ಭಯವಿಲ್ಲ, ಶಿವನಾಮಕ್ಕೆ ಸಾಟಿ ಬೇರಿಲ್ಲ. ಶಿವ ಭಕ್ತರಿಗೆ ನರಕವಿಲ್ಲ, ಜನುಮ ಜನುಮಗಳ ಕಾಟವವಿಲ್ಲ. ಶಿವ ಶಿವ ಎಂದರೆ ಭಯವಿಲ್ಲ, ಶಿವನಾಮಕ್ಕೆ ಸಾಟಿ ಬೇರಿಲ್ಲ. ಅನ್ನದಾನವ ತೊರೆಯದಿರೋ, ನಾನು ನನ್ನದು ಎನ್ನದಿರೋ. ಅನ್ನದಾನವ ತೊರೆಯದಿರೋ, ನಾನು ನನ್ನದು ಎನ್ನದಿರೋ. ಉನ್ನತಿ ಸಾಧಿಸಿ ಹಗಲಿರುಳೋ ದೀನಾನಾಥನ ಮರೆಯದಿರೋ. ಶಿವ ಶಿವ ಎಂದರೆ ಭಯವಿಲ್ಲ, ಶಿವನಾಮಕ್ಕೆ ಸಾಟಿ ಬೇರಿಲ್ಲ. ಹರನಾಮಕ್ಕೆ ಸಾಟಿ ಬೇರಿಲ್ಲ. ದಾನವೇ ಜಗದೊಳು ತಪವಯ್ಯ, ಧ್ಯಾನವೇ ಜನಕರ ತಪವಯ್ಯ. ಅಪಕಾರವನೀ ಮಾಡಿದರೆ ಕೈಲಾಸವದು ಸಿಗದಯ್ಯ. ಶಿವ ಶಿವ ಎಂದರೆ ಭಯವಿಲ್ಲ, ಶಿವನಾಮಕ್ಕೆ ಸಾಟಿ ಬೇರಿಲ್ಲ. ಹರನಾಮಕ್ಕೆ ಸಾಟಿ ಬೇರಿಲ್ಲ. ಓಂ ನಮೋ ಭಗವತೆ ರುದ್ರಾಯ ನಮೋ ಹಿರಣ್ಯಬಾಹವೇ ಸೇನಾಂ ದಿಶಾಂ ಚ ಪತಯೇ ನಮೋ ನಮಃ. ನಮೋ ಸಸ್ಮಿಂಜರಾಯ ತ್ರಿಷೀಮದೇ ಪದೀನಾಂ ಪತಯೇ ನಮೋ ನಮಃ. ಬಬ್ಲುಷಾಯ ವಿವ್ಯಾಧಿನೀನಾಂ ಪತಯೇ ನಮೋ ನಮಃ. ಹರಿಕೇಶಾಯ ಭವೇದನೆ ಪುಷ್ಟಾನಾಂ ಪತಯೇ ನಮೋ ನಮಃ. ಭವಸ್ಯೈತೆ ಜಗದಾಂ ಪತಯೇ ನಮೋ ನಮಃ. ರುದ್ರಾಯ ತಾವಿನೆ ಕ್ಷೇತ್ರಾಣಾಂ ಪತಯೇ ನಮೋ ನಮೋ. ರೋಹಿತಾಯ ಪತಯೇ ವೃಕ್ಷಾಣಾಂ ಪತಯೇ ನಮೋ ನಮಃ. ಮಂತ್ರಣೇ ವಾಣಿಜಾಯ ಕಕ್ಷಾಣಾಂ ಪತಯೇ ನಮೋ ನಮೋ. ಭೂಮ್ದಯೇ ವಾರಿವಸ್ಕುದ ಔಷಧೀನಾಂ ಪತಯೇ ನಮೋ ನಮಃ. ಉಚ್ಚೈಕೋಶಾಯ ಕ್ರಂದಯ ದೇವದೀನಾಂ ಪತಯೇ ನಮೋ ನಮಃ. ಕೃಷ್ಣವೇದಾಯ ದಾವತೆ ಸತ್ವಾನಾಂ ಪತಯೇ ನಮೋ ನಮಃ. ಹರಃ ಓಂ. ಜ್ಯೇಷ್ಠಂ ಚ ಮಹಾಧಿಪತ್ಯಂ ಚ ಮೇ ಮನ್ಯುಶ್ಚ ಮೇ ವಾಮಶ್ಚ ಮಂಬಶ್ಚ ಮೇ ಜೀಮಾ ಚ ಮೇ ಮಹಿಮಾ ಚ ಮೇ ವರಿಮಾ ಚ ಮೇ ಪ್ರತಿಮಾ ಚ ಮೇ ವರ್ಷಮಾ ಚ ಮೇ ದ್ರಾವ್ಯಾ ಚ ಮೇ ವೃದ್ಧಂ ಚ ಮೇ ವೃದ್ಧಿಶ್ಚ ಮೇ ಸತ್ಯಂ ಚ ಮೇ ಶುದ್ಧಾ ಚ ಮೇ ಜಗಶ್ಚ ಮೇ ಧನಂ ಚ ಮೇ ವಶಶ್ಚ ಮೇ ದ್ವಿಷಶ್ಚ ಮೇ ಕ್ರೀಡಾ ಚ ಮೇ ಮೋದಶ್ಚ ಮೇ ಜಾನ್ಪಂ ಚ ಮೇ ಜನಿಶ್ಚ ಬಾಣಂ ಚ ಮೇ ಸುಕ್ತಂ ಚ ಮೇ ಸುಕೃತಂ ಚ ಮೇ ವಿತ್ತಂ ಚ ಮೇ ವೇದ್ಯಂ ಚ ಮೇ ಭೂತಂ ಚ ಮೇ ಭವಿಷ್ಯಚ್ಚ ಮೇ ಸಕಂ ಚ ಮೇ ಸಮದಂ ಚ ಮರುद्धಂ ಚ ಮರುದ್ಧಿಶ್ಚ ಮೇ ಕ್ಲುಪ್ತಂ ಚ ಮೇ ವ್ಯಕ್ತಿಶ್ಚ ಮೇ ಮತಿಶ್ಚ ಮೇ ಸಮತಿಶ್ಚ ಮೇ ದ್ವಿತೀಯೋನುವಾಗಃ ದ್ವಿತೀಯೋನುವಾಗೇನ ಚ ಷೋಡಶೋಪಚಾರ ಪೂಜಾಂ ಭವೇಯೋಃ. ಹರಃ ಓಂ. ನೀಡು ಶಿವ ನೀಡದಿರು ಶಿವ, ಬಾಗುವುದು ನನ್ನ ಕಾಯ, ಬಾಗುವುದು ನನ್ನ ಕಾಯ. ನಾನೇಕೆ ಅಂಜಲಿ, ನೀ ನನ್ನ ಅಂಬಲಿ. ನೀಡು ಶಿವ ನೀಡದಿರು ಶಿವ, ಬಾಗುವುದು ನನ್ನ ಕಾಯ. ಶೃಂಗಾರ ಕೃತಕ ಬಂಗಾರ ಕ್ಷಣಿಕ, ಶೃಂಗಾರ ಕೃತಕ ಬಂಗಾರ ಕ್ಷಣಿಕ, ಬಾಳಲ್ಲಿ ಬಡಿವಾರವೇಕೆ? ಶೃಂಗಾರ ಕೃತಕ ಬಂಗಾರ ಕ್ಷಣಿಕ, ಬಾಳಲ್ಲಿ ಬಡಿವಾರವೇಕೆ? ನೀನಿತ್ತ ಕಾಯ, ನಿನ ಕೈಲೆ ಮಾಯ ಆಗುವುದು. ಓ ಶಿವ, ಬಾಗುವುದು ನನ್ನ ಕಾಯ. ಮಾಳಿಗೆ ಕೊಟ್ಟರೋ ಮರದಡಿಗೆ ಇಟ್ಟರೋ ನಾನಂತೂ ನೀನನ್ನಲಾರೆ. ಸಾರಂಗ ಮನಗೆ ನೂರಾರು ಬಯಕೆ ಉಂಡಿಟ್ಟು ಋಣಿಸೋದು ನಾ ಕಾಣೆನೆ. ನೀಡು ಶಿವ, ನೀಡದಿರು ಶಿವ, ಬಾಗುವುದು ನನ್ನ ಕಾಯ, ಬಾಗುವುದು ನನ್ನ ಕಾಯ. ಹರಃ ಓಂ ನಮೋ ಭಗವತೆ ರುದ್ರಾಯ ನಮಃ ಸಹಮಾನಾಯ ನಿವ್ಯಾಧಿನ ಅವ್ಯಾಧಿನೀನಾನಾಂ ಪತಯೇ ನಮೋ ನಮಃ. ಕುಕುಬಾಯ ನಿಶುಂಗಿಣೇ ಸೇನಾನಾಂ ಪತಯೇ ನಮೋ ನಮಃ. ನಿಶುಂಗಿಣಾ ವಿಶುತಿಮತೆ ತಸ್ಕರಾಣಾಂ ಪತಯೇ ನಮೋ ನಮಃ. ವಂಶತೆ ಪರಿವಂಶತೆ ಸಾಯೋನಾಂ ಪತಯೇ ನಮೋ ನಮಃ. ನೀಚೀರವೇ ಪರಿಸರಾರಣ್ಯಾನಾಂ ಪತಯೇ ನಮೋ ನಮಃ. ಸೃಗಾವಿದ್ಯೋ ಜಿಗಾಗಂ ಸದ್ಯೋ ಮುಷ್ಟತಾಂ ಪತಯೇ ನಮೋ ನಮಃ. ಸಿಮದ್ಯೋ ನಕ್ತಂ ಜರದ್ಯಹಂ ಪ್ರಕೃಂದಾನಾಂ ಪತಯೇ ನಮೋ ನಮಃ. ಉಷ್ಣೇಶಿನೇ ಗಿರಿಜರಾಜಾಕುಲಂಚಾನಾಂ ಪತಯೇ ನಮೋ ನಮಃ. ವಿಷಮದ್ಯೋ ತನ್ವಾವಿಭ್ಯಶ್ಚ ವೋ ನಮೋ ನಮಃ. ಆತನ್ವಾನಿಭ್ಯಃ ಪ್ರತಿದದಾನಿಭ್ಯಶ್ಚ ವೋ ನಮೋ ನಮಃ. ಆಯತ್ತದ್ಯೋ ವಿಶ್ರುತದ್ಭ್ಯಶ್ಚ ವೋ ನಮೋ ನಮಃ. ಅಸ್ಯದ್ಯೋ ವಿದ್ಯುದ್ಭ್ಯಶ್ಚ ವೋ ನಮೋ ನಮಃ. ಆಸೀನಿಭ್ಯಶ್ಚ ಯಾನಿಭ್ಯಶ್ಚ ವೋ ನಮೋ ನಮಃ. ಸಪದ್ಯೋ ಜಾಗ್ರದ್ಭ್ಯಶ್ಚ ವೋ ನಮೋ ನಮಃ. ಶಿಷ್ಟದ್ಯೋ ದಾವಾದ್ಭ್ಯಶ್ಚ ವೋ ನಮೋ ನಮಃ. ಸಭಾಭ್ಯ ಸಭಾಪತಿಭ್ಯಶ್ಚ ವೋ ನಮೋ ನಮಃ. ಅಶ್ವೇಭ್ಯೋ ಅಶ್ವಪತಿಭ್ಯಶ್ಚ ವೋ ನಮೋ ನಮಃ. ಅರಹ ಓಂ. ಓಂ ಶಂಚ ಮೇ ಮಯಶ್ಚ ಮೇ ಪ್ರಿಯಂ ಚ ಮೇ ಕಾಮಶ್ಚ ಮೇ ಕಾಮಶ್ಚ ಮೇ ಸೋಮನಸಶ್ಚ ಮೇ ಭದ್ರಂ ಚ ಮೇ ಶ್ರೇಯಶ್ಚ ಮೇ ವಸ್ಯಶ್ಚ ಮೇ ಸಶ್ಚ ಮೇ ಭಗಶ್ಚ ಮೇ ದ್ರವಿಣಂ ಚ ಮೇ ಇಂತಾ ಚ ಮೇ ದತ್ತಾ ಚ ಮೇ ಕ್ಷೇಮಶ್ಚ ಮೇ ಭುಗಿಶ್ಚ ಮೇ ವಿಶ್ವಂ ಚ ಮೇ ಮಹಶ್ಚ ಮೇ ಸಂವಿಚ್ಚ ಮೇ ಜ್ಞಾತ್ರಂ ಚ ಮೇ ಸೋಶ್ಚ ಮೇ ಪ್ರಸೋಶ್ಚ ಮೇ ಶೀರಂ ಚ ಮೇ ದಯಶ್ಚ ಮೇ ಮೃತಂ ಚ ಮೇ ಕ್ಷ್ಮಂ ಚ ಮೇ ನಾಮಾಯಶ್ಚ ಮೇ ಜೀವಾದುಶ್ಚ ಮೇ ದೀರ್ಘಾಯುತ್ವಂ ಚ ಮೇ ಅನಮಿತ್ರಂ ಚ ಮೇ ಅಭಯಂ ಚ ಮೇ ಸುಖಂ ಚ ಮೇ ಶಯನಂ ಚ ಮೇ ಸೋಷಾ ಚ ಮೇ ಸುದಿನಂ ಚ ಮೇ ಇತಿ ತೃತೀಯೋನುವಾಗಃ ತೃತೀಯೋನುವಾಗೇನ ಚ ಷೋಡಶೋಪಚಾರ ಪೂಜಾಂ ಭವೇಯುಃ. ಹರಃ ಓಂ ನಮೋ ಭಗವತೆ ರುದ್ರಾಯ ನಮೋ ಆವ್ಯಾದಿನೇಭ್ಯೋ ವಿವಿದ್ಯಂತಿಭ್ಯಶ್ಚ ವೋ ನಮೋ ನಮಃ. ಗುಣಾಭ್ಯಶ್ಚ ಕಮತಿಭ್ಯಶ್ಚ ವೋ ನಮೋ ನಮಃ. ವೃತ್ಸೇಭ್ಯೋ ವೃತ್ಸಪತಿಭ್ಯಶ್ಚ ವೋ ನಮೋ ನಮೋ. ರಾತೇಭ್ಯೋ ರಾತಪತಿಭ್ಯಶ್ಚ ವೋ ನಮೋ ನಮಃ. ಗಣೇಭ್ಯೋ ಗಣಪತಿಭ್ಯಶ್ಚ ವೋ ನಮೋ ನಮಃ. ವಿರೂಪೇಭ್ಯೋ ವಿಶ್ವರೂಪೇಭ್ಯಶ್ಚ ವೋ ನಮೋ ನಮಃ. ಮಹದ್ಭ್ಯಃ ಶುಲ್ಲಕಿಭ್ಯಶ್ಚ ವೋ ನಮೋ ನಮೋ. ರಥೇಭ್ಯಂ ರಥೇಭ್ಯಶ್ಚ ವೋ ನಮೋ ನಮೋ. ರಥೇಭ್ಯಃ ರಥಪತಿಭ್ಯಶ್ಚ ವೋ ನಮೋ ನಮಃ. ಸೇನಾಭ್ಯಃ ಸೇನಾಭ್ಯಶ್ಚ ವೋ ನಮೋ ನಮಃ. ಕ್ಷತ್ರುಭ್ಯಃ ಸಂಗ್ರಹಿತೃಭ್ಯಶ್ಚ ವೋ ನಮೋ ನಮಃ. ಸಕ್ಷಿಭ್ಯೋ ರಥಕಾರೇಭ್ಯಶ್ಚ ವೋ ನಮೋ ನಮಃ. ಕುಲಾಲೇಭ್ಯಃ ಕರ್ಮಾರೇಭ್ಯಶ್ಚ ವೋ ನಮೋ ನಮಃ. ಪುಂಜಿಷ್ಠೇಭ್ಯೋ ನಿಷಾದೇಭ್ಯಶ್ಚ ವೋ ನಮೋ ನಮಃ. ವಿಷುಕೃತ್ವಾ ತನ್ಮಾಕೃದ್ಭ್ಯಶ್ಚ ವೋ ನಮೋ ನಮೋ. ಮೃಗೇಭ್ಯಶ್ವನಿಭ್ಯಶ್ಚ ವೋ ನಮೋ ನಮಃ. ಅಶ್ವೇಭ್ಯೋ ಅಶ್ವಪತಿಭ್ಯಶ್ಚ ವೋ ನಮೋ ನಮಃ. ಅರಹ ಓಂ. ಓಂ ಓರ್ಚ ಮೇ ಸುನೃತಾ ಚ ಮೇ ಭಯಶ್ಚ ಮೇ ರಸಶ್ಚ ಮೇ ಘೃತಂಚ ಮೇ ಮಧು ಚ ಮೇ ಸಗ್ದಿಶ್ಚ ಮೇ ಸಪೀತಿಶ್ಚ ಮೇ ಕೃಷಿಶ್ಚ ಮೇ ರುಷ್ಟಿಶ್ಚ ಮೇ ಜೈತ್ರಂಚ ಮೇ ಔದ್ದಿದ್ಯಂಚ ಮೇ ರಯಿಶ್ಚ ಮೇ ರಾಯಶ್ಚ ಮೇ ಪುಷ್ಟಂಚ ಮೇ ಪುಷ್ಟಿಶ್ಚ ಮೇ ವಿಭೂಚ ಮೇ ಪ್ರಭು ಚ ಮೇ ಬಹು ಚ ಮೇ ಭೂಯಶ್ಚ ಮೇ ಪೂರ್ಣಂಚ ಮೇ ಪೂರ್ಣಧರಂಚ ಮೇ ಕ್ಷಿತಿಶ್ಚ ಮೇ ಗೋಯಾವಶ್ಚ ಮೇ ಅನ್ನಂಚ ಮೇ ಅಕ್ಷುಶ್ಚ ಮೇ ರೀಯಾಯಶ್ಚ ಮೇ ಯಾವಾಶ್ಚ ಮೇ ಮಾಷಾಶ್ಚ ಮೇ ತೀಲಾಶ್ಚ ಮೇ ಮುದ್ಗಾಶ್ಚ ಮೇ ಕಲ್ವಾಶ್ಚ ಮೇ ಗೋಧುಮಾಶ್ಚ ಮೇ ವಸುರಾಶ್ಚ ಮೇ ಪ್ರಿಯಂಗವಶ್ಚ ಮೇ ನವಶ್ಚ ಮೇ ಶಮಕಾಶ್ಚ ಮೇ ನಿವಾರಾಶ್ಚ ಮೇ ಚತುರ್ಥಾನುವಾಗಃ ಚತುರ್ಥಾನುವಾಗೇನ ಚ ಷೋಡಶೋಪಚಾರ ಪೂಜಾಂ ಭವೇಯುಃ. ಹರಃ ಓಂ ನಮೋ ಭಗವತೆ ರುದ್ರಾಯ ನಮೋ ಭವಾಯ ಚ ರುದ್ರಾಯ ಚ ನಮಃ. ಶರ್ವಾಯ ಚ ಪಶುಪತಯೇ ಚ ನಮೋ ನೀಲಗ್ರೀವಾಯ ಚ ಶಿತಿಕಂಠಾಯ ಚ ನಮಃ. ಗವರ್ಧಿನೇತಯುಕ್ತಕೇಶಾಯ ಚ ನಮಃ. ಸಹಸ್ರಾಕ್ಷಾಯ ಚ ಶತಧನ್ವನೇ ಚ ನಮೋ. ಗಿರಿಶಾಯ ಚ ಶಿವಿವಿಷ್ಟಾಯ ಚ ನಮೋ. ಮೇರುಷ್ಟಮಾಯ ಚ ಸುಮತೆ ಚ ನಮೋ. ರಸ್ವಾಯ ಚ ವಾಮನಾಯ ಚ ನಮಃ. ಬೃಹತೆ ಚ ವರ್ಷೀಯಸೇ ಚ ನಮಃ. ವೃದ್ಧಾಯ ಚ ಸಂವೃದ್ವನೆ ಚ ನಮಃ. ಅಗ್ರ್ಯಾಯ ಚ ಪ್ರಥಮಾಯ ಚ ನಮಃ. ಆಶವೇ ಚಾಜಿರಾಯ ಚ ನಮಃ. ಶೀಘ್ರಿಯಾಯ ಚ ಶೀಘ್ರ್ಯಾಯ ಚ ನಮೋ. ವೋರ್ಮ್ಯಾಯ ಚ ವಸ್ವಮ್ಯಾಯ ಚ ನಮಃ. ಸ್ರೋತಸ್ಯಾಯ ಚ ದೀಪ್ಯಾಯ ಚ ಅರ್ಹವ. ಆಶ್ಮಾ ಚ ಮೇ ಮೃತಿಕಾ ಚ ಮೇ ಗಿರಯಶ್ಚ ಮೇ ಪರ್ವತಾಶ್ಚ ಮೇ ಸಿಕತಾಶ್ಚ ಮೇ ವನಸ್ಪತಯಶ್ಚ ಮೇ ಹಿರಣ್ಯಂಚ ಮೇ ಯಶ್ಚ ಮೇ ಸೀಸಂಚ ಮೇ ಪ್ರಭಶ್ಚ ಮೇ ಶಾಮಂಚ ಮೇ ಲೋಹಂಚ ಮೇ ಅಗ್ನಿಶ್ಚ ಮೇ ಆಪಶ್ಚ ಮೇ ವೀರುದಶ್ಚ ಮವೋಷಧಯಶ್ಚ ಮೇ ಕೃಷ್ಟಭತ್ಯಂಚ ಮೇ ಗ್ರಾಮ್ಯಾಶ್ಚ ಮೇ ಪಶವಾರಣ್ಯಾಶ್ಚ ಯಜ್ಞೇನ ಕಲ್ಪಂತಾ ವಿತ್ತಂಚ ಮೇ ವಿತ್ತಿಶ್ಚ ಮೇ ಭೂತಂಚ ಮೇ ಭೂತಿಶ್ಚ ಮೇ ವಸು ಚ ಮೇ ವಸತಿಶ್ಚ ಮೇ ಕರ್ಮ ಚ ಮೇ ಶಕ್ತಿಶ್ಚ ಮೇ ಅರ್ಥಶ್ಚ ಮಾ ಹೇಮಸ್ತಮ ಇತಿಶ್ಚ ಮೇ ಗತಿಶ್ಚ ಪಂಚಮೋನುವಾಗಃ ಪಂಚಮೋನುವಾಗೇನ ಚ ಷೋಡಶೋಪಚಾರ ಪೂಜಾಂ ಭವೇಯುಃ. ಶರಣು ಶರಣು ಜಯ ದುರ್ಗೆ ಸರ್ವಶಕ್ತಿ ಜಗನ್ಮಾತೆ, ಶರಣು ಶರಣು ಶಿವಿ ಗೌರಿ ರಕ್ಷಿಸೆಮ್ಮ ಸುಖದಾತೆ. ಶರಣು ಶರಣು ಜಯ ದುರ್ಗೆ ಸರ್ವಶಕ್ತಿ ಜಗನ್ಮಾತೆ, ಮಂಗಳವಾರ ಸುಮಂಗಲಿಯರು ನಿನ್ನಯ ನಾಮವ ಭಜಿಸಿರಲು, 9 ವಾರ ವ್ರತವಿರಲು ದೊರಕುವುದು ಇಷ್ಟಾರ್ಥಗಳು. ಶರಣು ಶರಣು ಜಯ ದುರ್ಗೆ ಸರ್ವಶಕ್ತಿ ಜಗನ್ಮಾತೆ, ರಕ್ಷಿಸುವವಳು ನೀನೆ ಶಿಕ್ಷಿಸುವವಳು ನೀನೆ, ಅಣು ಅಣುವೆಲ್ಲ ತುಂಬಿಹೆ ನೀನು, ಕೋರಿಕೆ ಕರುಣಿಸು ಕಾಮಧೇನು. ಶರಣು ಶರಣು ಜಯ ದುರ್ಗೆ ಸರ್ವಶಕ್ತಿ ಜಗನ್ಮಾತೆ. ಜಯ ಶಿವ ಶಂಕರಿ ಜಯ ಅಭಯಂಕರಿ, ಜಯ ಜಯ ಶಕ್ತಿ ಜಯ ಪ್ರಳಯಂಕರಿ, ಜಯ ಶಿವೆ ಶಾಂಭವಿ ಜಯ ನಟಿ ಭೈರವಿ, ಜಯ ಕಾದಂಬರಿ ಜಯ ಶ್ವೇತಾಂಬರಿ. ಶರಣು ಶರಣು ಜಯ ದುರ್ಗೆ ರಕ್ಷಿಸೆಮ್ಮ ಸುಖದಾತೆ. ಜಯ ಮಾತಂಗಿನಿ ಆನಂದದಾಯಿನಿ, ಜಯ ಜಗದಂಬೆ ಪುಣ್ಯ ಸ್ವರೂಪಿಣಿ, ಜಯ ಜಗದಂಬೆ ಪುಣ್ಯ ಸ್ವರೂಪಿಣಿ. ಓಂ ಜಗಜ್ಜನನಿ ಮಾತಾ ಭವಾನಿ, ಓಂಕಾರೇಶ್ವರಿ ಚಿತ್ತ ನಿವಾಸಿನಿ. ಶರಣು ಶರಣು ಜಯ ದುರ್ಗೆ ರಕ್ಷಿಸೆಮ್ಮ ಸುಖದಾತೆ. ಆದಿಶಕ್ತಿ ಎಲ್ಲರ ಮಕ್ಕಳ ತಾಯಿ ಮಣ್ಣೆಮ್ಮ ದೇವತಾಭ್ಯಂ ನಮೋ ನಮಃ. ಕರ್ಪೂರ ದೀಪಂ ದರ್ಶಯಾಮಿ, ಧೂಪ ದೀಪಾನಂತರೆ ಆಚಮನಿಂ ಸಮರ್ಪಯಾಮಿ, ಶಿರಸಾಷ್ಟಾಂಗ ನಮಸ್ಕಾರಂ ಕರೋಮಿ. ಹರಃ ಓಂ ನಮೋ ಭಗವತೆ ರುದ್ರಾಯ ನಮೋ ಜ್ಯೇಷ್ಠಾಯ ಚ ಕನಿಷ್ಠಾಯ ಚ ನಮಃ, ಪೂರ್ವಜಾಯ ಚ ಪರಜಾಯ ಚ ನಮೋ, ಮಧ್ಯಮಾಯ ಚ ಪ್ರಗಲ್ಭಾಯ ಚ ನಮೋ, ಜಗನ್ಯಾಯ ಚ ಬುದ್ಧ್ಯಾಯ ಚ ನಮಃ, ಸೌಭ್ಯಾಯ ಚ ಪ್ರತಿಸರ್ಯಾಯ ಚ ನಮೋ, ಯಾಮ್ಯಾಯ ಚ ಕ್ಷೇಮ್ಯಾಯ ಚ ನಮೋ, ಉರ್ವರ್ಯಾಯ ಚ ಕಲ್ಯಾಯ ಚ ನಮಃ, ಶ್ಲೋಕ್ಯಾಯ ಚ ವಸಮ್ಯಾಯ ಚ ನಮೋ, ವನ್ಯಾಯ ಚ ಕಕ್ಷ್ಯಾಯ ಚ ನಮಃ, ಶವಾಯ ಚ ಪ್ರತಿಶವಾಯ ಚ ನಮೋ, ಆಶುಷೇಣಾಯ ಚ ಶುರತಾಯ ಚ ನಮಃ, ಶೋರಾಯ ಚ ಅಪಬಿಂದತೆ ಚ ನಮೋ, ವರ್ಮಿಣೆ ಚ ವರೋಧಿನೇ ಚ ನಮೋ, ಬಿಲ್ಮಿನೇ ಚ ಕವಚಿನೇ ಚ ನಮಃ, ಶ್ರುತಾಯ ಚ ಶ್ರುತಸೇನಾಯ ಚ. ಅರಹವಂ ಅಗ್ನಿಶ್ಚ ಮೈಂದ್ರಶ್ಚ ಮೇ ಸೋಮಶ್ಚ ಮೈಂದ್ರಶ್ಚ ಮೇ ಸವಿತಾ ಚ ಮೈಂದ್ರಶ್ಚ ಮೇ ಸರಸ್ವತಿ ಚ ಮೈಂದ್ರಶ್ಚ ಮೇ ಭೂತಾ ಚ ಮೈಂದ್ರಶ್ಚ ಮೇ ಬೃಹಸ್ಪತಿ ಚ ಮೈಂದ್ರಶ್ಚ ಮೇ ತ್ವಷ್ಟಾ ಚ ವಾ ಇಂದ್ರಶ್ಚ ಮೇ ದಾಶಾ ಚ ಮೈಂದ್ರಶ್ಚ ಮೇ ವಿಷ್ಣಶ್ಚ ಮೈಂದ್ರಶ್ಚ ಮೇ ಅಶ್ವಿನೌ ಚ ಮೈಂದ್ರಶ್ಚ ಮೇ ಮರುತಶ್ಚ ಮೈಂದ್ರಶ್ಚ ಮೇ ವಿಶ್ವೇ ಚ ಮೇ ದೇವಾ ಇಂದ್ರಶ್ಚ ಮೇ ಪೃಥಿವೀ ಚ ಮೈಂದ್ರಶ್ಚ ಮೇ ಅಂತರಿಕ್ಷಂ ಚ ಮೈಂದ್ರಶ್ಚ ಮೇ ದ್ಯೋಶ್ಚ ಮೈಂದ್ರಶ್ಚ ಮೇ ದಿಶಶ್ಚ ಮೈಂದ್ರಶ್ಚ ಮೇ ಮೋದಾ ಚ ಮೈಂದ್ರಶ್ಚ ಮೇ ಪ್ರಜಾಪತಿಶ್ಚ ಮೈಂದ್ರಶ್ಚ ಮೇ. ಇದು ಷಷ್ಟಮೋನುಭಾಗಃ. ಷಷ್ಟಮೋನುಭಾಗೇನ ಚ ಷೋಡಶೋಪಚಾರ ಪೂಜಾಂ ಭವೇಯೋಃ. ಹರಃ ಓಂ ನಮೋ ಭಗವತೆ ರುದ್ರಾಯ ನಮೋ ದಂದವ್ಯಾಯ ಚ ಹನನ್ಯಾಯ ಚ ನಮೋ ದೃಷ್ಣವೇ ಚ ಪುಂಬುಷಾಯ ಚ ನಮೋ ದೂತಾಯ ಚ ಪ್ರಹಿತಾಯ ಚ ನಮೋ ನಿಶಂಗಿಣೇ ಚ ಶ್ರುತಿಮತೆ ಚ ನಮಃ तीक्ष्णे च वे चायुधने च नमः स्वायुधाय च सुजन्मने च नमः स्मृत्याय च पत्याय च नमः काट्याय च लौहरेष्टाय च नमः सुगन्धाय च निवेष्टाय च नमः पागं सव्याय च रजस्याय च नमो राज्याय च वैशन्दाय च नमः गोप्याय च पट्याय च नमः वर्ष्याय च मेघ्याय च नमः विद्युत्याय च इन्द्रियाय च नमः तप्याय च वात्याय च रिष्म्याय च नमः वास्तव्याय च वास्तवपाय च. हरः अगुंशश्च मे रश्मिश्च मे मेधाभ्यश्च मे अधिपतिश्च मे उपागुंशश्च मे अन्तर्यामश्च मे इन्द्रावायवश्च मे मैत्रावरुणश्च मे अश्विनश्च मे प्रतिप्रस्तारश्च मे शुक्रश्च मे मन्त्री च मग्रयणश्च मे वैश्वादेवश्च मे ऋतुग्राहाश्च मे एति ग्रायाश्च मा इन्द्राग्नश्च मे वैश्वादेवश्च मे मरुत्वदीयाश्च मे माहेन्द्रश्च मे सावित्रश्च मे सारस्वतश्च मे भोष्टश्च मे वात्नीवतश्च मे आर्योजनश्च मे सप्तमानुवागीन षोडशोपचार पूजां भवेयोः. हरः ॐ नमः सोमाय च रुद्राय च नमः साम्राय च अरुणाय च नमः शङ्गाय च पशुपतये च नमो उग्राय च भीमाय च नमो अग्रे वदाय च घोरे वदाय च नमो अन्त्रे च अनीयसे च नमो वृक्षेभ्यो हरिकेशेभ्यो नमस्ताराय नमः शम्भवे च. मयो भवे च नमः शङ्कराय च मयस्कराय च नमः शिवाय च शिवतराय च नमस्तीत्याय च कोल्याय च नमः पार्याय च वार्याय च नमः प्रतरणाय चोत्तरणाय च नमो आतर्याय च लाभ्याय च नमः शुष्प्याय च पेम्याय च नमः सिगत्याय च प्रहव्याय च हरः ओम्। ॐ इद्मश्च मे बर्हिश्च मे वेदिश्च मे धिष्णियाश्च मे सृजश्च मे चमसाश्च मे ग्रावाणश्च मे स्वरवश्च उपरावश्च मे अधीशवणे च मे द्रोणकलशश्च मे वायुव्यानि च मे पोतभृश्च महादवनीयश्च मे अग्नि इन्द्रं च मे अविर्धानं च मे गृहाश्च मे पुरोडाशाश्च मे भजताश्च मे हृदश्च मे स्वगाकारश्च मे इति अष्टमोऽनुवाकः। अष्टमानुवाकीन च षोडशोपचारपूजां भवेयोः। ಬೆಳಗುತ್ತಿದೆ ಜ್ಯೋತಿ, ಬೆಳಗುತ್ತಿದೆ ಜ್ಯೋತಿ, ಬೆಳಗುತ್ತಿದೆ ಜ್ಯೋತಿ ನೋಡಮ್ಮ. ತಳ ತಳ ತಳಿಸುವ, ತಳವಾರ ಎಸೆಯುವ ಕಳೆಯುಳ್ಳ ಜ್ಯೋತಿಯ ನೋಡಮ್ಮ. ಎಣ್ಣೆ ಬತ್ತಿಯ ಅಂಗು ಮುಂದಾತನವಿಲ್ಲದೆ ಕಣ್ಣು ಕಪ್ಪಿನ ಜಾಣೆ ನೋಡಮ್ಮ. ಬೆಳಗುತ್ತಿದೆ ಜ್ಯೋತಿ, ಬೆಳಗುತ್ತಿದೆ ಜ್ಯೋತಿ, ಬೆಳಗುತ್ತಿದೆ ಜ್ಯೋತಿ ನೋಡಮ್ಮ. ಸೋಮಂತಾಸುರಪುರ ಸೋಮ ಸೂರ್ಯಾದೀಪ ಹೇಮ ಮಂಟಪದೋಳು ನೋಡಮ್ಮ. ಎಣ್ಣೆ ಬತ್ತಿಯ ಅಂಗೋ ಮುಂದಾತನವಿಲ್ಲದೆ ಕಣ್ಣು ಕಪ್ಪಿನ ಜಾಣೆ ನೋಡಮ್ಮ. ಬೆಳಗುತ್ತಿದೆ ಜ್ಯೋತಿ, ಬೆಳಗುತ್ತಿದೆ ಜ್ಯೋತಿ, ಬೆಳಗುತ್ತಿದೆ ಜ್ಯೋತಿ ನೋಡಮ್ಮ. ಆದಿಶಕ್ತಿ ಎಲ್ಲರ ಮಕ್ಕಳ ತಾಯಿ ಮಣ್ಣೆಮ್ಮ ದೇವತಾಭ್ಯಂ ನಮಃ. ಕರ್ಪೂರ ಮಂಗಳ ಘೃತದೀಪಂ ದರ್ಶಯಾಮಿ, ಧೂಪದೀಪಾನಂತರೆ ಆಚಮನೀಯಂ ಸಮರ್ಪಯಾಮಿ. ಹರಃ ಓಂ. ನಮೋ ಭಗವತೆ ರುದ್ರಾಯ ನಮೋ ಹಿರಣ್ಯಾಯ ಚ ಪ್ರಪತ್ಯಾಯ ಚ ನಮಃ ಕಿಗಂ ಶಿಲಾಯ ಚ ಕ್ಷಯಣಾಯ ಚ ನಮಃ ಕಪರ್ದಿನೇ ಚ ಕುಲಸ್ತಯೇ ಚ ನಮೋ ಗೋಷ್ಠ್ಯಾಯ ಚ ಬೃಹ್ಯಾಯ ಚ ನಮಃ ಸ್ಥಲ್ಪ್ಯಾಯ ಚ ಗೇಹ್ಯಾಯ ಚ ನಮಃ ಕಾಟ್ಯಾಯ ಚ ಗೌಹರೇಷ್ಟಾಯ ಚ ನಮೋ ಹೃದಯಾಯ ಚ ನಿವಿಷ್ಟ್ಯಾಯ ಚ ನಮಃ ಪಾಗಂ ಸೌವ್ಯಾಯ ಚ ರಥಸ್ಯಾಯ ಚ ನಮಃ ಶುಷ್ಕ್ಯಾಯ ಚ ಹರಿತ್ಯಾಯ ಚ ನಮೋ ಲಭ್ಯಾಯ ಚ ನಮೋ ಓರ್ಮ್ಯಾಯ ಚ ಸೌರ್ಮ್ಯಾಯ ಚ ನಮಃ ಪರ್ಣ್ಯಾಯ ಚ ಪರ್ಣಶದ್ಯಾಯ ಚ ನಮೋ ಭಗುರಮಾಣಾಯ ಚ ವಿಘ್ನತೆ ಚ ನಮೋ ಅಕ್ಕಿದತೆ ಚ ಪ್ರಕ್ಕಿದತೆ ಚ ನಮೋ ವಕ್ಕಿರಿಕೇಭ್ಯೋ ದೇವಾನಾಗಮೃದಯೇಭ್ಯೋ ನಮೋ ವಿಷಣಗೇಭ್ಯೋ ನಮೋ ವಿಚಿನ್ಮತ್ಕೇಭ್ಯೋ ನಮೋ ಆದಿರತ್ಕೇಭ್ಯೋ ನಮೋ ವಿವತ್ಕೇಭ್ಯಃ ದೇವಾನಾಗಮೃದಯೇಭ್ಯಃ. ಹರಃ ಓಂ. ಓಂ ಅಗ್ನಿಶ್ಚ ಮೇ ಗರ್ಭಶ್ಚ ಮೇ ಅರ್ಕಶ್ಚ ಮೇ ಸೂರ್ಯಶ್ಚ ಮೇ ಪ್ರಾಣಶ್ಚ ಮೇ ಅಶ್ವಮೇಧಶ್ಚ ಮೇ ಪೃಥಿವೀ ಚ ಮೇ ಅತಿಥಿಶ್ಚ ಮೇ ದಿತಿಶ್ಚ ಮೇ ದ್ಯೋಶ್ಚ ಮೇ ಷಟ್ಪರೀರಂಗುಲಯ ದಿಶಶ್ಚ ಮೇ ಯಜ್ಞೇನ ಕಲ್ಪಂತಾಂ ಋಕ್ಚ ಮೇ ಸಾಮ ಚ ಮೇ ಸೋಮಶ್ಚ ಮೇ ಯಜಶ್ಚ ಮೇ ದೀಕ್ಷಾ ಚ ಮೇ ತಪಶ್ಚ ಮರುತಂ ಚ ಮೇ ಋತಂ ಚ ಮೇ ಆಹಾರಾತ್ಯೋರುಷ್ಯ ಬೃಹದಂತರಂ ಚ ಮೇ ಯಜ್ಞೇನ ಕಲ್ಪೇತಾ ಇತಿ ನವಮೋನುವಾಕಃ. ನವಮೋನುವಾಕೇನ ಚ ಷೋಡಶೋಪಚಾರ ಪೂಜಾಂ ಭವೇಯೋಃ. ಹರಃ ಓಂ. ನಮೋ ಭಗವತೆ ರುದ್ರಾಯ. ಓಂ ದ್ರಾಪೇ ಅಂಧಸಸ್ಪತಿ ದರಿದ್ರಂ ನೀಲಲೋಹಿತ येषां पुरुषाणमेषां पशूनामाभिर्मारोमो येषां किञ्चनामवतो याते रुद्र शिवा तनुः शिवा विश्वाहवेषुजे शिवा रुद्रस्य भेषजे तयानं मृडजीवसेः इमागं रुद्राय तपसे कपर्दिनेः श्रियद्वीराय प्रवरामहे मतिं यतानश्यमसद्विपदे चतुष्पदे विश्वं पुष्टं ग्रामे अस्मिन्ननातुरम् मृडानो रुद्रतनामयस्पति क्षयद्वीराय नमसा विधेमते यच्चं च योस्तमनुरायजे पिता तुदृश्यामा तव रुद्र प्रणीतौ मानामहान्तमतमानो अर्भगं मानमुच्चन्तमतमानमुक्षितम् मानावधिर्पितरं नोतमातरं प्रियामानस्तनवः रुद्रारेरिषहमानस्तोकेतनयेमानः युषेमान घोषोमानो अश्मीशुरीरिषः वीरन्मानो रुद्रवामितो पदिरः विष्मन्दो नमसा विधेमते आराते गोग्नाबोधपौरुषग्नेः श्रीर्वीराय सन्नमस्मे ते अस्तो रक्षाजनो अभिजदेवान् भृत्यादुचानश्वरमयच्चादिबर्हा। स्तोहीषुतं गर्तसदं युवानं मृगन्नाभीमामुपहत्नमग्रं मृडादरिद्रे रुद्रस्तवानान्यं व्यस्मन्निवपन्तु शीलाः परिणे रुद्रस्य हेतर्वणग्दावरिद्वेषसुदुर्मदर्गायोः अपस्तरामगवस्मनुष्मामेद्वस्तोकायातनयायं मृडया मेनुष्टमा शिवतमा शिवो नः समना भव परमे वृक्षहायुधं मृदाय कृत्तिं वसनः चरपिनाकं बिभृतागहे विकिरितविलोहित नमस्ते अस्तु भगवः यास्ते सहस्रगम्येतयोन्यमस्मन्निव बन्धुदाः सहस्राणि सहस्रदाबाहवोस्तव एतयः तासामीशाना भगवः पराचीना मुखाकृते गर्भाश्च मे वत्साश्च मे द्रविश्च मे द्रवे च मे दित्यावाच्च मे दित्याही च मे पञ्चाविश्च मे पञ्चामी च मे त्रिवत्सश्च मे त्रिवत्सा च मे तुर्यावाच्च मे तुर्योही च मा षष्टावाच मे षष्टौही च मा उक्षा च मे वशा च मरुषभश्च मे वेहश्च मे मेनुड्वा च मरेणुश्च मायुर्यज्ञेन कल्पता प्राणो यज्ञेन कल्पता पानो यज्ञेन कल्पता श्रोत्रं यज्ञेन कल्पता चक्षुर्यज्ञेन कल्पता श्रोत्रं यज्ञेन कल्पता मनो यज्ञेन कल्पतां वाग्यज्ञेन कल्पता यज्ञो यज्ञेन कल्पता दशमोऽनुभागः दशमोऽनुभागेन च षोडशोपचार पूजां भवेयोः। हर सहस्राणि सहस्रशो ये रुद्रादिभूम्याः तेषां सहस्रयोजनेव धन्वानि तन्वसे अस्मिन् महत्यर्णवे अन्तरिक्षे भवादे नीलग्रीवाशिति घण्टा सर्वादक्षमादराः नीलग्रीवाशिति घण्टादिवगं रुद्रा उपस्थिताः ये वृक्षेषु सस्मिञ्जरा नीलग्रीवा विलोहितः ये भूतानामधिपतयो विशिखासकवर्धिनः ये अन्येषु विविद्यन्ति पात्रेषु विपदो जनाः ये पदां पतिरक्षयैलभृता यौविदहम् ये तीर्थानि प्रचरन्ति सृगावन्तो निषङ्गिणः या एतावन्तस्तवो यागं सश्च दिशो रुद्रावितस्तरे तेषागं सहस्रयोजनेव धन्वानि तन्मसे नमा रुद्रेभ्यो ये पृथिव्यां येऽन्तरिक्षे ये दिवे तेषामन्नं वातो वर्षामिषवस्तेभ्यो दश प्राचर्दश दक्षिणा दिशा प्रतिशोर्ध्वास्तेभ्यो नमस्ते न हृदयं तदेयं विष्णायश्च नो द्वेषितं वोचं विदधामि अरहवम्। ॐ त्र्यम्बकं यजामहे सुगन्धिं पुष्टिवर्धनम् उर्वारुकमिव वन्दना मृत्योर्मुक्षीयमृतात् यो रुद्राग्नय्याप्सयामोषधीशो यो रुद्राविवेश तस्मै रुद्राय नमोऽस्तु। अयं मेऽस्तु भगवानयं मे भगवत्तरः एते सहस्रमयुतं भाषं मृत्युर्मर्त्याय हन्तवे तारिघ्नस्य सर्वानम यजामहे वं मृत्युवे स्वाहा। ॐ नमो भगवते रुद्राय शम्भवे मृत्युर्मे पाहि सदाशिवं रुद्राभिषेको अस्तु अमृताभिषेको अस्तु एकवार रुद्राभिषेको अस्तु रुद्राध्याय मन्त्रोच्चारण पूजा समाप्तिं करोमि। हरः ओम्। ॐ एका च मे त्रिस्र च मे पञ्च च मे सप्त च मे नव च म एकादश च मे त्रयोदश च मे पञ्चदश च मे सप्तदश च मे नवदश च म एकविंशतिश्च मे त्रयोविंशतिश्च मे पञ्चविंशतिश्च मे सप्तविंशतिश्च मे नवविंशतिश्च म एकात्रिंशश्च मे त्रयस्त्रिंशश्च मे चतस्रश्च मे अष्टौ च मे द्वादश च मे षोडश च मे विंशतिश्च मे चतुर्विंशतिश्च मे अष्टाविंशतिश्च मे द्वात्रिंशश्च मे षट्त्रिंशश्च मे चत्वारिंशश्च मे चतश्चत्वारिंशश्च मे वाजश्च प्रसवश्च विजश्च कृतश्च सुवश्च मूर्धा च विष्णुयाश्चान्त्यायनश्च भुवनश्च भुवनश्चाधिपतिश्च इडा देवा ऊर्मानो यज्ञ मे बृहस्पतिरुक्तामदानशकं षद्विषयं देवासुप्तवाचः पृथिवी मातरमामायिकं सर्वमधुमनिष्ये मधुजनिष्ये मधुवक्ष्यामि मधुवदिष्यामि मधुवदिं देवेभ्यो वाचमुद्यासकं शोषुषेण्याः मनुष्येभ्यस्तं मा देवावन्तो शोभारै पितरोर्मदन्तो। ॐ शान्ति शान्ति शान्तिः। रुद्राध्याय चमकाध्याय मन्त्रोच्चारण पूर्वक समाप्तिं करोमि। हरः ओम्। ॐ शुद्धोदकस्नानं समर्पयामि ध्यान आवाहनादे जय मङ्गलं नित्य शुभमङ्गलं जय जयतु जगजननि मङ्गलाम्बिके कालिके निसितलि केळु मदबिम्बवನ। ಕೂಳಕೈಟಬರೆಂಬುವರ ಸುರರುಗಳ ಕಾಡಿ ಪುರುಷತ್ವವನು ಸೀಳುತಲಿ ಮಸ್ತಕವ ಓಳು ಸಹಸ್ರವ ಮಾಡ್ದ ಪಾಲಾಕ್ಷಗೆ ಜಯ ಮಂಗಳಂ ನಿತ್ಯ ಶುಭ ಮಂಗಳಂ. ದುಷ್ಟ ಮಹಿಷಾಸುರನು ಅಷ್ಟದಿಗ್ಬಾಲಕರ ಪಟ್ಟಣಕ್ಕೆ ದೊರೆಯಾಗಿ ದೇವರ್ಗಳು ಕಷ್ಟ ಪರಿಹರಿಸುತನ ನಿಷ್ಠೆಯಿಮ್ಮರೆಯಿಡಲು ಕುಟ್ಟಿ ಮಹಿಷನ ಕೊಂದ ಮಹಾಲಕ್ಷ್ಮಿಗೆ ಜಯ ಮಂಗಳಂ ನಿತ್ಯ ಶುಭ ಮಂಗಳಂ. ಜಯ ಜಯತು ಜಗಜನನಿ ಮಂಗಳಾಂಬೆಗೆ. ಹಿರಿಯ ಶುಂಭನು ತಾನು ಕಿರಿಯ ನಾನಿ ಶುಂಭ ಸುರರ ಬಾಧಿಸುವರು ಮರೆಯಿಡುತ್ತಿರೆ ದುರುಳ ದೈತ್ಯರ ಶಿರವ ಹರಿದು ಹರುಷವ ಗುರು ಚಿದಾನಂದ ಭಾರತೀ ದೇವಿಗೆ ಜಯ ಮಂಗಳಂ ನಿತ್ಯ ಶುಭ ಮಂಗಳಂ. ಜಯ ಜಯತು ಜಗಜನನಿ ಮಂಗಳಾಂಬೆಗೆ. ಹರಹ ಓಂ. ಓಂ ಸಹಸ್ರ ಸಹಸ್ರ ಓಂ ಸಹಸ್ರಾಣಿ ಸಹಸ್ರಶೋ ಯೇ ರುದ್ರಾದಿ ಭೂಮ್ಯಾಃ ತೇಷಾಂ ಸಹಸ್ರ ಯೋಜನೇವ ಧನ್ವಾನಿ ತನ್ಮಸೆ. ಹರಹ ಓಂ. ಸಹಸ್ರಶೀರ್ಷ ಪುರುಷಃ ಸಹಸ್ರಾಕ್ಷ ಸಹಸ್ರಪಾತ್ ಸ ಭೂಮಿಂ ವಿಶ್ವತೋ ಋತ್ವಾ ಅತ್ಯತಿಷ್ಠದ್ದಶಾಂಗುಲಂ ಪುರುಷ ಏವೇದಗಂ ಸರ್ವಂ ಯದ್ಭೂತಂ ಯಚ್ಚ ಭವ್ಯಂ ಉತಾಮೃತತ್ವಸ್ಯೇಷಾನಃ ಯದನ್ನೇನಾತಿರೋಹತಿ. एतावानस्य महिमा अतो जायागुंस्त पुरुषः पादोऽस्येह भवात् पुनः ततो विश्वज्ञक्रामतो शासनानशने अभि तस्माद्विराड जायत विराजो अधिपुरुषः. हरः ओम्. ॐ हिरण्यवर्णामरिणे सुवर्णरजतस्रजा चन्द्रामिरण्मये लक्ष्मीं जातवेदो महावः. ॐ कामावह जातवेदो लक्ष्मीर्मनपगामिनी यस्यामिरण्यं विन्देयं गामश्वं पुरुषानहम् अश्वपूर्वामृतमद्याम् अस्तिनाद प्रबोधिने श्रियं देवीमुपह्वये श्रीर्मा देवीर्जुषता तां स्वस्मितं हिरण्यप्राकारमार्द्वां ज्वलन्ते तृप्तां दर्पयन्ते पद्मे स्थितां पद्मवर्णा त्वामिहोपह्वये श्रियम्. तां स्वस्मितं हिरण्यप्राकारमार्द्वां ज्वलन्ते तृप्तां तर्पयन्ते पद्मे स्थितां पद्मवर्णां त्वामिहोपह्वये श्रियम्. चन्द्रां प्रभसां यशसा ज्वलन्ते श्रियं लोके देव दुष्टामुदारा पद्मिनीं शरणमहं प्रपद्ये. अलक्ष्मीर्मे नश्यतां त्वां आदित्यवर्णे तपसो विजातः. ॐ गन्धद्वारां दुरादर्शा नित्यपुष्टां गरीषिणी ईश्वरीं सर्वभूताना त्वामिहोपह्वये श्रियम्. तव मनसः काममाकूतिं वाचः सत्यमशीमहि पशूनां रूपमन्यस्यामयि श्रीशयतं यशः. कर्दमेन प्रजा भूता मयि सम्भव कर्दमा श्रियं वासय मे कुले मातरं पद्ममालिनी. आपसृजन्तस्तिग्नाने चिक्लेत वस मे गृहे निज देवी मातरं श्रियं वासय मे कुले. आर्द्रा पुष्करिणी पुष्टे पिङ्गळां पद्ममालिनी चन्द्राहिरण्मयीं लक्ष्मीं जातवेदो महावः. आर्द्राय करणे निष्ठीं सुवर्णामी ममालिनी सूर्यामिरण्मयीं लक्ष्मीं जातवेदो महावः. तामावह जातवेदो लक्ष्मीर्मनपगामिनीं यस्यामिरण्यं प्रभूतं गावो दास्योष्मार्विन्देयं पुरुषानहं यशुचिः प्रयतो भूत्वा जुहुयादाज्यमन्वहम्. श्रियः पञ्चादशर्चञ्च श्रीकामः सासुतं जपेत पद्मादने पद्मवोरो पद्माक्षी पद्मसम्भवे. ಓಂ ತ್ವಂ ಮಾಮದಸ್ಯ ಪದ್ಮಾಕ್ಷೇನ ಸೌಖ್ಯಂ ಲಭಾಮ್ಯಹಂ ಅಶ್ವದಾಯೇ ಗೋದಾಯೇ ಧನದಾಯೇ ಮಹಾಧನೆ ಧನಂ ಮೇ ದಿಶುದಾಂ ದೇವಿ ಸರ್ವಕಾಮಾಂ ಸದೇಹಿ ಮೇ ಪದ್ಮಾಸನೆ ಪದ್ಮ ವಿಪದ್ಮಪತ್ರೆ ಪದ್ಮಪ್ರಿಯೆ ಪದ್ಮದಲಾಯತಾಕ್ಷೇ ವಿಶ್ವಪ್ರಿಯೆ ವಿಷ್ಣುಮನೋನುಕೂಲೆ ತತ್ಪಾದ ಪದ್ಮಂ ಮಯಿ ಸನ್ನಿಧತ್ವಾಂ ಪುತ್ರ ಪೌತ್ರಂ ಧನಂ ಧಾನ್ಯಂ ಅಶ್ವಾದಿ ಗವೇರತಂ ಪ್ರಜಾನಂ ಭವತಿ ಮಾತಾ ಆಯುಷ್ಮಂತಂ ಕರೋತು ಮಾ ಧನಮಗ್ನಿರ್ಧನಂ ವಾಯುರ್ಧನಂ ಸೂರ್ಯೋಧನಂ ವಸುಃ ಧನಮಿಂದ್ರೋ ಬೃಹಸ್ಪತಿಂ ವರುಣಂ ಧನಮಶ್ನುತೆ ವೈನತೇಯ ಸೋಮಂ ಪಿಬಂ ಸೋಮಂ ಪಿಬತ ವ್ರತಾಃ ಸೋಮಂ ಧನಸ್ಯ ಸೋಮಿನೋ ಮಹ್ಯಂ ದದಾತು ಸೋಮಿನಃ ನ ಕ್ರೋಧೋ ನ ಚ ಮಾತ್ಸರ್ಯಂ ಲೋಭನಾಶುಭಾಮತಿಃ ಭವಂತಿ ಕೃತ ಪುಣ್ಯಾನಾಂ ಭಕ್ತಾನಾಂ ಶ್ರೀ ಸೂಕ್ತಂ ಜಪೇತ್ ಸದಾ ವರ್ಷಂತು ते ವಿಭಾವರೆ ದಿವ್ಯಾ ಅಭ್ರಸ್ಯ ವಿದ್ಯುತಃ ರೋಹಂತು ಸರ್ವ ಬೀಜಾನ್ಯವ ಬ್ರಹ್ಮ ದಿಶೋ ಜಹಿ ಯಾಸಾ ಪದ್ಮಾಸನಸ್ತಾ ವಿಪುಲಕಟಿತಟಿ ಪದ್ಮಭದ್ರಾಯತಾಕ್ಷಿ ಗಂಭೀರವರ್ತನಾ ವಿಸ್ತರಮಿತ ಶುಭ್ರವಸ್ತೋತ್ತರೀಯ ಓಂ ಲಕ್ಷ್ಮೀ ದಿವೈರ್ಗಜೇಂದ್ರೈರ್ಮಣಿಗಣಖಚಿತೈ ಸ್ಥಾಪಿತಾ ಹೇಮಕುಂಭೈಃ ನಿತ್ಯಂ ಸಾ ಪದ್ಮಹಸ್ತಾ ಮಮ ವಸತು ಗೃಹೇ ಸರ್ವಮಾಂಗಲ್ಯಯುಕ್ತಾಃ ಲಕ್ಷ್ಮೀಂ ಕ್ಷೀರಸಮುದ್ರರಾಜತನಯಂ ಶ್ರೀರಂಗಧಾಮೇಶ್ವರಿ ದಾಸೀಭೂತ ಸಮಸ್ತ ದೇವ ವನಿತಾ ಲೋಕೈಕ ದೀಪಾಂಕುರ ಶ್ರೀಮನ್ಮಂದ ಕಟಾಕ್ಷ ಲಬ್ಧ ವಿಭವ ಬ್ರಹ್ಮೇಂದ್ರ ಗಂಗಾಧರ ತ್ರಾಂ ತ್ರೈಲೋಕ್ಯ ಕುಟುಂಬಿನಿಂ ಸರಸಿಜಂ ವಂದೇ ಮುಕುಂದ ಪ್ರಿಯಂ ಸಿದ್ಧಲಕ್ಷ್ಮೀರ್ಮೋಕ್ಷಲಕ್ಷ್ಮೀ ಜಯಲಕ್ಷ್ಮೀ ಸರಸ್ವತಿ ಶ್ರೀಲಕ್ಷ್ಮೀ ವರಲಕ್ಷ್ಮೀ ಪ್ರಸನ್ನ ಭವ ಸರ್ವದಾ ವರಾಂಕುಶೌ ಪಾಶಭವೀತಿ ಮುದ್ರಾಂ करैर्हन्तिं कमलस्तरस्ता बालार्ककोटि प्रतिभां त्रिनेत्रे भजेऽहमाद्यं जगदीश्वरीं ता सर्वमङ्गलमाङ्गल्ये शिवे सर्वार्थसाधके शरण्ये त्र्यम्बके देवि गौरि नारायणि नमोऽस्तुते सरसिज निलये सरोजहस्ते धवल गन्धमालि शोभे भगवती हरिवल्लभे मनोज्ञे त्रिभुवनभूतिकरि प्रसीद मह्यं विष्णुपत्नीं क्षमां देवी माधवीं माधवप्रिया विष्णोप्रियसखीं देवीर्माच्युतवल्लभा ॐ श्री महालक्ष्मी च विद्महे विष्णुपत्न्यै च धीमहि तन्नो मण्यं देवी प्रचोदयात्। ॐ ब्रह्ममुरारिसुरार्चितलिङ्गं निर्मलभाषितशोभितलिङ्गम् जन्मज दुःखविनाशकलिङ्गं तत्प्रणमामि सदा शिवलिङ्गम् देवमुनिप्रवरार्चितलिङ्गं कामदहन करुणाकरलिङ्गम् रावणदर्पविनाशकलिङ्गं तत्प्रणमामि सदा शिवलिङ्गम् सर्वसुगन्धसुलेपितलिङ्गं बुद्धिविवर्धनकारणलिङ्गम् सिद्धसुरासुरवन्दितलिङ्गं तत्प्रणमामि सदा शिवलिङ्गम् कनकमहामणिभूषितलिङ्गं फणिपतिवेष्टितशोभितलिङ्गम् दक्षसुयज्ञविनाशकलिङ्गं तत्प्रणमामि सदा शिवलिङ्गम् कुङ्कुमचन्दनलेपितलिङ्गं पङ्कजहारसुशोभितलिङ्गम् सञ्चितपापविनाशकलिङ्गं तत्प्रणमामि सदा शिवलिङ्गम् देवगणार्चितसेवितलिङ्गं भावैर्भक्तिभिरेव च लिङ्गम् दिनकरकोटिप्रभाकरलिङ्गं तत्प्रणमामि सदा शिवलिङ्गम् अष्टदलोपरिवेष्टितलिङ्गं सर्वसमोद्भवकारणलिङ्गम् अष्टदरिद्रविनाशकलिङ्गं तत्प्रणमामि सदा शिवलिङ्गम् सुरगुरुसुरवरपूजितलिङ्गं सुरवनपुष्पसदार्चितलिङ्गम् परमपरं परमात्मकलिङ्गं तत्प्रणमामि सदा शिवलिङ्गम्। ಲಿಂಗಾಷ್ಟಕಮಿದಂ ಪುಣ್ಯಂ ಯಃ ಪಠೇ ಶಿವಸನ್ನಿಧೋ ಶಿವಲೋಕಮವಾಪ್ನೋತಿ ಶಿವೇನ ಸಹ ಮೋದತೆ. ಓಂ ಸಹನಾ ಭವತು ಸಹನೌರ್ಭುನಕ್ತು ಸಹ ವೀರ್ಯಂ ಕರವಾವಹೈ ತೇಜಸ್ವಿನಾಮಧೀತಮಸ್ತು ಮಾ ವಿದ್ವಿಷಾವಹೈ. ಓಂ ಶಾಂತಿ ಶಾಂತಿ ಶಾಂತಿ. ಸುಶಾಂತಿರ್ಭವತು, ಸರ್ವಾರಿಷ್ಟ ಶಾಂತಿರ್ಭವತು. ಭಗವಾನ್ ಸರ್ವಾತ್ಮಕ ಸುಪ್ರೀತ ಸುಪ್ರಸನ್ನಂ ಆದಿಶಕ್ತಿ ಮಣ್ಯಮ್ಮ ದೇವತಾ ಪ್ರೀತ್ಯರ್ಥಂ ಯಥಾಶಕ್ತಿ ತಥಾ ಭಕ್ತಿ ಮನಭಕ್ತಿ ಪೂರ್ವಕೇನ ರುದ್ರಾಭಿಷೇಕ ಮಂತ್ರೋಚ್ಚಾರಣ ಮಂತ್ರ ವಿಪರ್ಯಾಸ ತಂತ್ರ ವಿಪರ್ಯಾಸ ಭಕ್ತಿ ವಿಪರ್ಯಾಸ ಭಾವ ವಿಪರ್ಯಾಸ ಸಮಾಪ್ತಿಂ ಕರೋಮಿ.